ܐܢܐ ܫܡܝ ܝܠܗ ܝܘܣܦ ܗܘܪܡܙ، ܡܢ ܓܒܐ ܕܣܝܥܬܐ ܥܒܝܕܬܐ ܕܫܘܬܦܘܬܐ ܐܘܡܬܢܝܬܐ ܐܬܘܪܝܬܐ ܕܫܝܟܓܘ، ܒܥܝܢ ܩܒܠܢܘܟܘܢ ܟܠܘܟܘܢ ܒܫܝܢܐ ܠܐܟܐ ܠܡܟܬܒܐ ܕܣܟܘܟܝ، Skokie Public Library، ܩܐ ܚܕܐ ܡܪܡܝܬܐ، ܚܕ ܡܡܠܠܐ ܡܢ ܚܕ ܐܢܫܐ ܝܠܝܦܐ ܓܘ ܒܢܝ̈ ܐܘܡܬܢ، ܚܕ ܟܬܒܐ ܡܗܝܪܐ، ܕܟܬܘܪ ܪܘܒܝܢ ܒܫܡܘܐܝܠ. ܡܢ ܩܕܡ ܩܪܢ ܫܪܒܐ ܕܚܝ̈ܐ ܕܕܟܬܘܪ ܪܘܒܝܢ، ܒܥܝܢ ܩܒܠܢ ܡܝܩܪܐ ܥܡܢܘܐܝܠ ܝܫܘܥ، ܩܕ ܝܗܒܠ ܚܕܟܡܐ ܚܒܪ̈ܐ ܒܘܬ ܒܝܬ ܫܘܬܦܘܬܐ ܘܥܒܕܐ ܕܒܝܬ ܫܘܬܦܘܬܐ. ܐܝܟ ܪܒܐ ܡܢܘܟܘܢ ܒܝܕܥܝܐ ܝܬܘܢ، ܐܢܐ ܬܪܝ ܫܢ̈ܐ ܐܚܪ̈ܝܐ ܪܒܐ ܥܣܩܘܝܬ̈ܐ، ܠܐ ܐܚܟܝ ܒܢܝ̈ ܐܘܡܬܢ ܥܒܪܬܐ ܝܠܗ ܓܘܗ، ܐܝܢܐ ܟܠܗ ܕܘܢܝܐ، ܒܢܡܐ ܕCOVID ܘܡܢܕܝܢ̈ܐ ܐܚܪ̈ܢܐ ܕܝܢܐ ܦܝܫܐ ܥܒܝܕܐ. ܐܝܟ ܪܒܐ ܡܢܘܟܘܢ ܒܝܕܥܝܐ ܝܬܘܢ، ܗܘ ܩܢܛܪܘܢ ܕܝܢ ܒܝܬ ܫܘܬܦܘܬܐ ܦܝܫܠܗ ܙܘܒܢܐ ܩܡ ܬܪܝ ܫܢ̈ܐ. ܐܕܝܐ ܕܘܚ ܛܥܘܝܐ ܡܫܟܚܚ ܕܘܟܬܐ ܚܕܬܐ، ܩܕ ܗܘܝܐ ܠܢ ܕܘܟܬܐ ܩܐ ܒܝܬ ܫܘܬܦܘܬܐ ܠܐܟܐ ܓܘ ܡܕܝܢܬܐ ܕܫܝܟܓܘ. ܘܗܡܘܢܐ ܝܘܚ ܐܚܬܘܢ ܒܚܙܝܐ، ܐܕܝܐ ܕܝܬܘܢ ܒܚܙܝܐ ܐܚܢܢ ܐܢܐ ܚܘܪܙܐ ܕܝܘܚ ܡܪܚܘܛܐ، ܩܡ ܬܪܝ ܬܠܬܐ ܝܪ̈ܚܐ ܐܝܬ ܗܘܐ ܠܢ ܚܕ lecture ܠܐܟܐ ܓܘ Skokie Public Library. ܗܘܝ ܒܣܝܡܐ ܒܝܬ ܫܘܬܦܘܬܐ ܐܢܝ ܟܝܕܐ ܝܗܘܘ ܩܬܝ ܩܕ ܐܢܐ ܝܗܒܢ ܚܕ ܡܡܠܠܐ ܒܘܬ ܬܫܥܝܬܐ ܟܪܝܬܐ ܐܬܘܪܝܬܐ ܕܫܝܟܓܘ. ܘܐܚܢܢ ܗܡܘܢܐ ܝܘܚ ܐܢܐ ܡܢܕܝܢ̈ܐ ܒܬ ܡܪܘܚܚ ܠܗܘܢ، ܐܢܐ ܡܡܠܠܐ ܘܥܒܕܘܝܬ̈ܐ ܕܝܢ ܒܘܫ ܙܘܕܐ ܒܬ ܥܒܕܚ ܠܗܘܢ ܩܐ ܕܐܢܐ ܝܪ̈ܚܐ ܘܫܢ̈ܐ ܕܝܢܐ ܒܐܬܝܐ. ܘܐܕܝܐ ܒܥܝܢ ܫܒܩܢܘܟܘܢ ܡܢ ܡܝܩܪܐ President ܕܫܘܬܦܘܬܐ ܥܡܢܘܐܝܠ ܝܫܘܥ. Thank you, brother. ܒܣܝܡܐ. ܒܣܝܡܐ، thank you. ܗܘܝܬܘܢ ܒܣܝܡܐ ܪܒܐ ܒܫܝܢܐ ܝܬܘܢ ܐܬܝܐ ܟܠܘܟܘܢ ܠܕܐܗܐ ܡܪܡܝܬܐ. ܡܓܕ ܐܝܩܪܐ ܝܠܗ ܩܬܢ ܘܛܘܒܢܐ ܝܘܚ ܩܕ ܐܝܬ ܚܕ ܦܪܨܘܦܐ ܝܕܝܥܐ ܓܘ ܐܘܡܬܢ ܐܝܟ ܕܟܬܘܪ ܪܘܒܝܢ ܒܝܬ ܫܡܘܐܝܠ، ܝܥܢܝ ܟܡܐ ܝܪ̈ܚܐ ܠܐܟܐ ܝܠܗ ܓܪܘܒܚ ܗܘܐ ܡܢ ܓܠܕܐ، ܝܥܢܝ ܩܕ ܥܒܕܚ ܗܘܐ ܠܗ ܐܝܐ ܡܪܡܝܬܐ، ܡܩܪܒܚ ܗܘܐ ܠܗ ܩܡ ܝܩܝܪܘܬܘܟܘܢ. ܐܝܢܐ ܥܠܬܐ ܕܐܝܟ ܡܘܕܟܪܗ ܕܘܟܬܐ، ܗܠܒܬ ܫܘܬܦܘܬܐ ܦܝܫܠܗ ܙܘܒܢܬܐ ܡܢ COVID ܘܡܢܕܝܢ̈ܐ ܐܚܪ̈ܢܐ ܕܝܗܘܐ ܪܒܐ ܥܬܝܩܬܐ ܝܗܘܐ، ܠܐ ܝܠܗ ܠܐܙܡ ܩܕ ܥܒܪܚ ܓܘ details ܕܫܘܬܦܘܬܐ، ܩܡܘ ܙܘܒܢܐ ܠܢ، ܝܢ ܩܡܘ ܠܐ ܚܡܝܐ ܠܢ. ܐܚܢܢ ܐܝܟ ܫܘܬܦܘܬܐ، ܐܝܩܪܐ ܝܠܗ ܩܬܢ ܩܕ ܫܘܬܦܘܬܐ ܒܢܝܬܐ ܝܠܗ ܠܗܕܟܐ ܐܣ̈ܐ ܡܪܕܘܬܢܝ̈ܐ، ܕܒܝܗ ܐܗܐ ܫܘܬܦܘܬܐ ܦܝܫܬܐ ܝܠܗ ܝܕܝܥܬܐ ܗܐ ܡܢ ܫܬܐܣܬܗ ܫܢܬ 1917 ܘܗܠ ܐܕܝܘܡ ܝܘܡܐ. ܐܦܢ ܕܐܕܝܘܡ ܝܘܡܐ ܠܝܬ ܠܢ ܕܘܟܬܐ، ܐܝܢܐ ܗܕܟܐ ܥܒܕܝܬ̈ܐ ܒܨܝܐ ܝܢܐ ܠܩܕܡܐ، ܒܬܦܩܐ ܝܘܚ ܒܐܢܫ̈ܐ ܝܕܝܥ̈ܐ، ܒscholar ܝܕܝܥ̈ܐ، ܕܡܕܥܝ ܒܘܬ ܐܗܘܠܬܐ ܕܐܘܡܬܢ، ܒܘܬ ܣܦܪܝܘܬܐ ܕܐܘܡܬܢ. ܟܡܐ ܒܣܝܡܬܐ ܝܠܗ ܐܝܡܢ ܕܚܙܚ ܥܠܝܡ̈ܢ، ܓܘܢܩ̈ܢ ܚܡ̈ܬܢ ܕܝܢܐ ܒܐܬܝܐ ܠܐܟܐ، ܒܩܪܝܐ ܝܢܐ، ܡܛܝܐ ܝܢܐ ܠܕܪܓܐ ܥܠܝܐ، ܝܠܗ ܥܠܬܐ ܕܚܕܘܬܐ ܩܬܢ. ܡܢ ܣܒܒ ܐܚܢܢ ܐܝܟ ܡܨܝܬܢ ܓܘܪܒ ܠܢ ܕܦܠܚܚ ܓܘ ܕܐܗܐ ܚܩܠܐ ܫܘܬܦܝܐ، ܐܝܟ ܡܨܝܬܢ ܓܘܪܒ ܠܢ ܥܒܕ ܠܢ ܪܒܐ ܡܢܕܝܢ̈ܐ، ܐܝܢܐ ܒܣܦܪܐ ܝܘܚ ܡܢ ܕܐܢܐ ܥܠܝܡ̈ܐ، ܐܢܐ ܬܘܠܕܬ̈ܐ ܕܝܢܐ ܒܐܬܝܐ ܡܢ ܒܬܪ ܡܢܢ، ܐܢܝ ܫܩܠܝ ܠܗ ܐܗܐ ܦܨܘܠܬܐ ܘܦܨܝ ܠܩܕܡܐ، ܘܗܕܟܐ ܡܝܙܠܬܐ ܕܐܘܡܬܢ ܒܬ ܐܙܠܐ ܠܩܕܡܐ ܓܘ ܕܐܢܐ ܐܬܪ̈ܘܬܐ ܕܓܠܘܬܐ، ܐܦܢ ܒܐܠܦ̈ܐ ܕܡܝܠ̈ܐ ܝܘܚ ܪܚܩܐ ܡܢ ܘܛܢܢ، ܐܝܢܐ ܥܠܢ ܝܠܗ ܕܚܡܚ ܠܗ ܠܫܢܢ، ܚܡܚ ܠܗ ܝܪܬܘܬܢ، ܚܡܚ ܠܗ ܗܝܝܘܬܢ ܘܝܕܥܚ ܓܢܢ ܐܚܢܢ ܡܢܝ ܝܘܚ. ܐܗܐ lecture ܕܐܕܝܘܡ ܕܡܩܪܒ ܠܗ ܝܠܗ ܒܘܬ ܕܐܗܐ ܡܢܕܝ، ܡܢ ܣܒܒ ܝܪܬܘܬܢ ܝܠܗ ܗܝܝܘܬܢ. ܕܝܕܥܚ ܠܗ ܓܢܢ ܐܚܢܢ ܡܢܝ ܝܘܚ. ܪܒܐ ܡܢܢ، ܝܢ ܪܒܐ ܐܢܫ̈ܐ ܐܝܬ ܠܗܘܢ ܫܟܘܬܐ ܕܐܡܪܐ ܝܢܐ ܩܕ ܡܢܝ ܐܡܪܐ ܝܠܗ ܐܚܢܢ ܝܘܚ ܐܬܘܪ̈ܝܐ ܕܩܕܡܬܐ؟ ܡܢܝ ܐܡܪܐ ܝܠܗ ܩܕ ܐܬܘܪ̈ܝܐ ܕܩܕܡܬܐ ܗܪ ܐܘܐ ܠܫܢܐ ܗܡܙܡܝ ܗܘܘ ܠܗ؟ ܐܢܐ ܒܘܩܪ̈ܐ، ܐܢܐ ܟܠܗ ܒܬ ܦܐܫ ܕܟܬܘܪ ܪܘܒܢ ܒܬ ܓܘܒ ܥܠܗ ܒܡܠܝܘܬܐ، ܘܡܢ ܒܬܪ ܦܪܩ ܐܗܐ ܚܘܪܙܐ ܡܡܠܠܐ ܕܝܗ ܒܬ ܗܘܝ ܠܢ ܒܘܩܪ̈ܐ، ܐܢܝ ܕܡܢܘܟܘܢ ܡܚܘܒܐ ܝܢܐ ܕܒܩܪܝ، ܗܡܙܡܝ، ܝܕܥܚ ܒܘܫ ܙܘܕܐ ܒܘܬ ܝܪܬܘܬܐ ܐܬܘܪܝܬܐ. ܐܚܢܢ ܐܝܟ ܫܘܬܦܘܬܐ ܡܓܕ ܚܕ ܡܢ ܐܣ̈ܐ ܐܢܢܩܝ̈ܐ ܕܫܘܬܦܘܬܐ ܫܘܬܐܣܬܐ ܝܠܗ ܥܠܗ ܝܠܗ ܐܗܐ ܡܢܕܝ، ܕܚܡܚ ܠܫܢܢ ܠܐܟܐ ܩܕ ܠܐ ܛܠܩܚ. ܗܘܝ ܒܣܝܡ̈ܐ ܐܒܗ̈ܬܢ ܩܕܡܝ̈ܐ، ܝܢ ܬܢܚ ܗܕܡ̈ܐ ܩܕܡܝ̈ܐ ܐܝܡܢ ܐܬܐ ܠܗܘܢ 1917، ܫܘܬܐܣܐ ܠܗܘܢ ܐܗܐ ܫܘܬܦܘܬܐ، ܝܕܥ ܠܗܘܢ ܩܕ ܠܐ ܛܠܩܝ ܗܘܘ، ܐܡܝܪܗܘܢ ܓܡܥܝ ܠܥܘܕܠܐ، ܘܐܗܐ ܫܘܬܦܘܬܐ ܒܢܝܐ ܠܗܘܢ. ܠܐ ܒܥܝܢ ܐܗܐ ܒܘܫ ܙܘܕܐ ܡܪܝܚܢ ܗܡܙܡܬܝ ܡܢܘܟܘܢ، ܐܝܢܐ ܐܝܩܪܐ ܝܠܗ ܩܬܢ ܕܩܒܠܚ ܒܫܝܢܐ ܕܟܬܘܪ ܪܘܒܢ ܒܝܬ ܫܡܘܐܝܠ، ܘܛܠܒ ܠܗܘܢ ܡܢܝ ܐܢ ܣܝܘܪ̈ܐ ܕܐܝܬܠܢ، ܗܘ ܕܐܝܬܠܗ ܬܠܝܦܘܢ ܐܢ ܒܣܡܐ ܠܘܟܘܢ ܡܢܗ ܝܠܗ ܡܬܝ ܠܗ ܠܪܓܘܕܐ، ܝܢ ܠܫܬܩܐ، ܝܢ ܠsilent، ܐܢ ܒܣܡܐ ܠܘܟܘܢ. ܗܘܝܬܘܢ ܒܣܝܡ̈ܐ ܪܒܐ ܘܒܫܝܢܐ ܝܬܘܢ ܐܬܝܐ ܚܕܐ ܓܗܐ ܐܚܪܬܐ. ܕܟܬܘܪ ܪܘܒܢ ܒܝܬ ܫܡܘܐܝܠ ܫܩܝܠܐ ܝܠܗ ܒܟܠܘܪܝܘܣ ܕܝܗ ܡܢ ܟܠܢܝܬܐ ܕܡܚܘܪܘܬܐ ܕܒܝܬ ܨܘܒܐ ܕܒܓܕܕ، ܘܫܩܝܠܐ ܝܠܗ ܕܪܓܐ ܕܒܟܠܘܪܝܘܣ ܡܢ ܟܠܢܝܬܐ ܕܠܫܢܐ، ܢܬܐ ܕܠܫܢܐ ܥܒܪܝܐ، ܒܝܬ ܨܘܒܐ ܕܒܓܕܕ. ܘܐܝܬܠܗ ܪܒܢܘܬܐ، ܝܥܢܝ master's degree، ܒܣܦܪܝܘܬܐ ܕܠܫܢܐ ܣܘܪܝܝܐ ܡܢ ܒܝܬ ܨܘܒܐ ܕܠܝܕܢ ܕܝܠܗ ܓܘ ܗܘܠܢܕܐ. ܘܒܬܪ ܗܕܟ ܫܩܠܗ ܡܠܦܢܘܬܐ، ܝܥܢܝ دكتوراه، PhD، ܠܫܢܐ ܣܘܪܝܝܐ ܘܣܦܪܝܘܬܐ، ܡܟܢܫܢܝܬܐ ܠܒܢܢܝܬܐ، University of Lebanon. ܘܗܡܘܢܐ ܪܒܐ ܡܢܘܟܘܢ ܒܝܕܥܝܐ ܝܬܘܢ ܝܠܗ ܚܕ ܟܬܒܐ ܪܒܐ ܡܗܝܪܐ، ܛܒܝܥܬ̈ܐ ܕܝܗ ܪܒܐ ܝܢܐ، ܠܐ ܡܨܚ ܡܕܟܪܚ ܠܗܘܢ ܟܠܗܘܢ، ܐܝܢܐ ܐܝܟ ܒܚܙܝܐ ܝܬܘܢ ܐܝܬܠܢ ܕܐܗܐ ܡܝܙ ܠܚܡܐ ܚܕܟܡܐ ܡܢ ܕܐܢܝ ܟܬܝܒ̈ܬܐ ܕܝܠܗ ܡܨܠܝܐ. ܐܕܝܐ ܡܨܝܬܘܢ، ܐܢ ܒܥܝܬܘܢ ܘܡܚܒܝܬܘܢ، ܡܨܝܬܘܢ ܩܢܝܬܘܢ ܐܢܐ ܟܬܒ̈ܐ. ܐܝܬܠܢ ܚܕ QR code ܠܐܟܐ، ܐܚܢܢ ܗܡܘܢܐ ܡܨܚ ܗܝܪܚ ܠܘܟܘܢ ܐܢ ܒܥܝܬܘܢ ܩܢܝܬܘܢ ܚܕ ܟܬܒܐ. ܐܢܐ ܟܬܒ̈ܐ، ܪܒܐ ܡܢܝܗܝ ܝܢܐ ܐܣܝܪ̈ܐ ܒܬܫܥܝܬܐ ܘܝܪܬܘܬܢ ܐܬܘܪܝܬܐ. ܐܢ ܢܘܩܙ̈ܐ ܕܐܕܝܘܡ ܕܟܬܘܪ ܪܘܒܢ ܒܬ ܕܪܫ ܘܡܗܓܐ ܥܠܝܗܝ. ܘܠܐ ܒܥܝܢ ܫܩܠܢ ܪܒܐ ܡܢ ܥܕܢܘܟܘܢ، ܒܥܝܢ ܩܒܠܢ ܕܟܬܘܪ ܪܘܒܢ ܐܕܝܐ ܦܩܕ ܠܐܟܐ ܠܒܝܡܐ ܘܡܩܪܒ ܗܡܙܡܬܐ. ܫܠܡܐ ܠܘܟܘܢ ܐܪ̈ܚܢ ܡܝܩܪ̈ܐ، ܟܢܫܐ ܒܪܝܟܐ. ܡܓܕ ܚܕܝܐ ܝܘܢ ܚܕܐ ܓܗܐ ܐܚܪܬܐ ܒܬܦܩܐ ܝܘܢ ܕܐܗܐ ܡܓܒܝܐ ܡܢ ܒܢܝ̈ ܐܘܡܬܝ. ܪܫܐܝܬ ܚܕܟܡܐ ܡܢܝܗܝ ܝܕܥܢ ܠܗܘܢ ܡܢ ܙܒܢܐ ܕܫܘܬܦܘܬܐ ܡܠܦܢ̈ܐ ܐܬܘܪ̈ܝܐ. ܬܡܐ ܡܓܕ ܗܘܝܐ ܝܢܐ ܩܐܠܝ ܡܠܦܢ̈ܐ، ܗܘܝܐ ܝܢܐ ܪ̈ܒܝܐ، ܗܘܝܐ ܝܢܐ ܣܢܕܢ̈ܐ. ܣܒܒ ܒܝܕܥܝܐ ܝܬܘܢ ܐܝ ܫܘܬܦܘܬܐ ܐܚܢܢ ܐܡܝܢܐܝܬ ܟܐ ܬܚܪܚ ܠܗ ܒܛܒܬܐ، ܣܒܒ ܩܐܠܢ ܕܗܘ ܙܒܢܐ ܕܫܒܥܝ̈ܐ، ܡܫܘܪܝܐ ܕܫܒܥܝ̈ܐ، ܘܒܠܟܐ ܕܪܒܐ ܡܢܘܟܘܢ ܚܫܒܝ ܩܕ ܫܘܬܦܘܬܐ ܡܪܕܘܬܢܝܬܐ ܐܬܘܪܝܬܐ ܝܠܗ ܡܢ ܦܐܪ̈ܐ، ܝܠܗ ܡܢ نتاج ܙܕܩ̈ܐ ܡܪܕܘܬܢܝ̈ܐ ܕܫܘܢ ܝܗܒܐ ܩܐ ܒܢܝ̈ ܐܘܡܬܢ ܫܢܬܐ 72. ܐܗܐ ܠܐ ܝܠܗ ܗܕܟܐ. ܫܘܬܦܘܬܐ ܡܪܕܘܬܢܝܬܐ ܐܬܘܪܝܬܐ، ܫܢܬܐ 16 ܓܘ ܒܓܕܕ، ܝܠܗ ܡܢ ܦܐܪ̈ܐ، ܝܠܗ ܡܢ نتاج ܣܘܥܪܢܐ ܝܢ ܣܚܒܪܬܐ ܕܡܪܝ ܐܝܫܝ ܫܡܥܘܢ ܐܝ ܩܕܡܝܬܐ ܠܥܝܪܩ. ܣܒܒ نادي ܫܘܬܐܣܠܗ ܫܢܬܐ 1970. ܝܥܢܝ 72 ܐܝܬ ܗܘܐ نادي ܐܝܡܢ ܕܗܘܐ ܠܗܘܢ ܙܕܩ̈ܐ ܡܪܕܘܬܢܝ̈ܐ. ܪܒܐ ܐܝܩܪܐ ܝܠܗ ܩܐ ܟܠܘܟܘܢ ܕܝܬܘܢ ܐܬܝܐ ܠܕܐܗܐ ܡܠܘܐܐ، ܐܦܢ ܐܢܐ ܚܕܟܡܐ ܚܫܢܐ ܝܘܢ ܩܕ ܐܢܝ ܬܠܬܐ ܐܪܒܥܐ ܝܪ̈ܚܐ ܠܐܟܐ ܝܢ ܠܐ ܡܨܝ ܠܢ ܐܗܐ ܩܛܪܐ ܝܢ ܐܗܐ ܟܢܘܫܝܐ ܩܛܪܚ ܠܗ ܓܘ ܫܝܟܓܘ، ܩܕ ܦܝܫܬܐ ܝܠܗ ܝܕܝܥܬܐ ܫܝܟܓܘ ܝܠܗ ܚܕܟܡܐ ܦܝܫܐ ܡܢ ܡܕܝܢܬ̈ܐ ܒܘܫ ܕܚܒܫܐ ܡܢܝܢܐ ܐܬܘܪܝܐ، ܐܝܢܐ ܒܫܡܐ ܝܘܢ ܕܐܡܪܢ ܠܐ ܡܨܝ ܠܢ. ܐܗܐ ܒܘܩܪܐ ܝܠܗ ܕܠܐ ܡܨܝ ܠܢ ܩܐ ܟܠܢ ܝܠܗ. ܩܡܘ ܠܐ ܝܘܚ ܡܨܝܐ ܕܟܦܫܚ؟ ܘܩܡܘ ܡܢܝܢܢ ܩܐ ܗܕܟܐ ܚܘܦܛ̈ܐ ܡܪܕܘܬܢܝ̈ܐ، ܐܢ ܐܢܐ ܗܘܢ ܓܘܝܗܝ ܡܠܠܐ ܝܢ ܐܚܪܢܐ ܚܒܪ̈ܘܬܝ ܒܘܫ ܡܨܝܢ̈ܐ ܡܢܝ، ܟܢܫܢ ܠܐ ܝܠܗ ܡܨܝܢܐ ܕܚܝܠ، ܠܐ ܝܠܗ ܝܗܒܢ ܥܘܫܢܐ ܩܕ ܒܙܘܕܐ ܦܠܚܚ ܒܕܐܗܐ ܚܩܠܐ. ܘܐܢܐ ܐܡܝܢܐܝܬ ܟܐ ܚܫܒܢ ܘܟܐ ܐܡܪܢ ܩܕ ܐܚܢܢ ܗܘ ܡܢܕܝ ܕܝܠܗ ܫܒܝܩܢ ܓܘ ܡܕܢܚܐ ܡܨܥܝܐ ܦܪܝܫܐ ܡܢ ܐܡܘܬ̈ܐ ܐܚܪ̈ܢܐ، ܡܢ ܫܒܛ̈ܐ ܐܚܪ̈ܢܐ، ܝܠܗ ܡܪܕܘܬܢ. ܐܚܢܢ ܡܪܕܘܬܢ ܝܠܗ ܫܒܩܬܢ ܕܗܘܚ ܡܬܦܪܫܢ̈ܐ، ܕܗܘܚ ܝܕܝܥ̈ܐ ܒܝܕ ܕܐܢܝ ܚܒܪ̈ܘܬܢ. ܣܒܒ ܡܪܕܘܬܢ ܗܝܓܗ ܒܘܫ ܥܠܝܬܐ ܝܗܘܐ ܡܢ ܫܒܒܢ. ܐܕܝܘܡ ܒܫܡܥܐ ܝܘܢ ܕܐܡܪܢ ܓܘ ܚܕܟܡܐ ܚܘܩ̈ܐ ܠܐ ܝܠܗ ܗܕܟ. ܓܘ ܚܕܟܡܐ ܚܘܩ̈ܐ، ܓܘ ܚܕܟܡܐ levels ܠܐ ܝܠܗ ܗܕܟ. ܩܐ ܒܘܬ ܗܕܟ ܐܢܐ ܡܢܕܪܫ ܡܛܝܢ ܠܚܕ قناعة، ܚܕ ܣܘܙܓܪܐ ܡܢ ܓܢܝ، ܩܕ ܐܚܢܢ ܒܢܝ̈ ܐܘܡܬܢ ܐܬܘܪܐܝܬ، ܐܚܢܢ ܠܐ ܝܘܚ ܡܨܝܐ ܕܦܠܚܚ ܡܚܕܕܐ ܓܘ ܚܩܠܐ ܥܕܬܢܝܐ. ܠܐ ܝܘܚ ܡܨܝܐ. ܕܘܓܠܐ ܝܠܗ. ܚܘܝܕܐ ܕܥܕܬܘܬ̈ܐ ܡܒܝܘܢܐ ܝܠܗ ܚܕ ܩܛܪܐ ܚܝܠܢܐ ܓܘ ܥܘܡܩܐ ܕܟܢܘܫܝܢ، ܠܐ ܝܘܚ ܡܨܝܐ ܕܐܬܚ ܠܚܕܕܐ ܥܕܬܢܐܝܬ. ܘܡܢܕܪܫ ܦܘܠܝܛܝܩܐܝܬ ܙܐ ܠܐ ܝܘܚ ܡܨܝܐ ܕܐܬܚ ܠܚܕܕܐ. ܣܒܒ ܓܘ ܦܘܠܝܛܝܩܐܝܬ ܠܐ ܝܘܚ ܪܒܐ ܚܐܪ̈ܐ ܓܘ ܪܥܝܢܢ ܦܘܠܝܛܝܩܝܐ، ܐܝܬ ܓܒ̈ܐ ܐܚܪ̈ܢܐ ܒܘܫ ܡܨܝܢ̈ܐ ܡܢܢ، ܥܒܪܐ ܝܢܐ ܓܘܢ، ܫܒܩܐ ܝܢܐ ܩܕ ܚܘܝܕܐ ܗܘܐ ܪܒܐ ܪܒܐ ܪܚܩܐ ܡܢܢ. ܩܐ ܒܘܬ ܗܕܟ ܐܢ ܓܘ ܕܐܢܝ ܬܪܝ ܡܢܕܝܢ̈ܐ ܠܐ ܝܘܚ ܡܨܝܐ ܕܫܩܠܚ ܫܘܦܐ، ܐܢܐ ܚܫܒܢ ܠܐ ܒܠܓܚ ܒܝܗܝ، ܘܡܒܠܓܚ ܐܘܡܬܢ ܒܝܗܝ، ܘܓܚܟܚ ܐܘܡܬܢ ܒܝܗܝ، ܫܒܩܚ ܠܗܘܢ ܠܚܕ ܦܬܐ، ܫܒܩܚ ܠܗܘܢ ܠܙܒܢܐ، ممكن ܙܒܢܐ ܗܘܐ ܡܨܝܢܐ ܩܕ ܫܪܝ ܠܗܘܢ ܐܢܝ ܩܛܪ̈ܐ ܥܕܬܢܝ̈ܐ ܘܦܘܠܝܛܝܩܝ̈ܐ. ܗܘ ܓܗܐ ܕܡܨܚ ܦܠܚܚ ܓܘܗ ܘܝܗܒܚ ܦܐܪ̈ܐ ܩܐ ܒܢܝ̈ ܐܘܡܬܢ ܘܡܚܕܝܚ ܠܗܘܢ ܒܢܝ̈ ܐܘܡܬܢ ܘܐܚܢܢ ܚܕܚ ܒܝܗܝ، ܐܢܐ ܒܚܫܒܢ ܝܠܗ ܓܘ ܕܐܗܐ ܓܓܠܐ ܡܪܕܘܬܢܝܐ. ܣܒܒ ܓܘ ܡܪܕܘܬܐ ܐܚܢܢ ܓܡܥܐ ܝܘܚ ܠܚܕܕܐ، ܡܫܘܬܦܐ ܝܘܚ ܡܚܕܕܐ. ܐܝܬ ܚܕ ܡܢܕܝ common ܓܘܢ ܓܘ ܡܪܕܘܬܐ، ܓܘ ܠܫܢܐ، ܓܘ ܥܝܕܐ، ܓܘ ܠܒܫܐ، ܓܘ ܝܪܬܘܬܢ، ܓܡܝܥܐ ܝܘܚ ܠܚܕܕܐ، ܠܐ ܝܘܚ ܦܪܫܐ ܡܚܕܕܐ. ܩܐ ܒܘܬ ܗܕܟ ܐܢ ܩܢܛܪܢܚ، ܐܢ focus ܥܒܕܚ ܓܘ ܕܐܗܐ ܡܠܘܐܐ، ܐܢܐ ܒܚܫܒܢ ܡܬܗܘܝܢܝܬܐ ܝܠܗ ܕܡܝܬܚ ܪܥܝܢܐ ܘܕܡܝܬܚ ܦܠܛܐ ܫܦܝܪܐ ܩܐ ܒܢܝ̈ ܐܘܡܬܢ، ܒܢܝ̈ ܐܘܡܬܢ ܒܠܟܐ ܚܕܟܡܐ ܣܒܪܐ ܒܪܚ ܓܘܗ ܝܢ ܙܪܥܚ ܓܘܗ، ܣܒܒ ܒܪܝܫܐ ܝܘܚ ܩܕ ܐܕܝܘܡ ܐܘܡܬܢ ܐܢ ܠܐ ܚܘܢ ܬܡܐ ܓܘ ܐܬܪ̈ܘܬܐ ܝܡܐ، ܒܚܝܐ ܝܘܚ ܕܠܐ ܣܒܪܐ، ܕܠܐ ܗܝܒܝ. ܘܪܒܐ ܥܣܩܐ ܝܠܗ ܒܪܢܫܐ ܚܝܐ ܕܠܐ ܣܒܪܐ. ܪܒܐ ܥܣܩܐ ܝܠܗ. ܝܢ ܠܐ ܡܨܐ ܕܚܝܐ ܕܠܐ ܣܒܪܐ. ܕܝܠܢ ܡܠܘܐܝ ܗܘܝ ܒܣܝܡܐ ܪܒܐ ܡܢܕܪܫ ܫܘܬܦܘܬܐ ܕܝܘܡ ܡܨܝ ܠܢ ܗܘ ܡܢܕܝ ܥܒܕܚ ܠܗ ܩܐ ܦܪܚ ܠܗ، ܗܝܒܝ ܩܕ ܚܕ ܡܢܕܝ ܡܡܛܝܚ ܩܐ ܒܢܝ̈ ܐܘܡܬܢ، ܘممكن ܗܘܐ ܠܢ ܥܕܢܐ ܓܘ ܚܘܬܡܐ ܕܐܗܐ ܡܡܠܠܐ ܒܠܟܐ ܕܪܫܚ ܚܕܟܡܐ ܠܕܐܢܝ ܩܛܪ̈ܐ، ܐܢ ܒܥܝܚ ܕܪܫܚ، ܩܡܘ ܠܐ ܝܘܚ ܡܨܝܐ ܒܘܫ ܙܘܕܐ ܬܦܩܚ، ܩܡܘ ܠܐ ܝܘܚ ܡܨܝܐ ܚܕܟܡܐ ܡܢ ܚܘܦܛ̈ܐ ܡܪܕܘܬܢܝ̈ܐ ܥܒܕܚ ܠܗܘܢ، ܘܩܡܘ ܫܘܬܐܣܢ ܠܐ ܝܢܐ ܬܪܥܢܐ ܗܕܟܐ ܦܬܝܚܐ ܐܡܝܢܐܝܬ ܩܐ ܡܨܝܬ̈ܐ ܐܬܘܪ̈ܝܬܐ ܩܕ ܡܨܝ ܗܡܙܡܝ ܘܕܪܫܝ ܒܚܐܪܘܬܐ ܘܒܨܒܝܢܐ ܚܐܪܐ. ܗܝܒܝ ܩܕ ܡܨܚ ܥܒܕܚ ܠܗ ܗܘ ܡܢܕܝ. ܝܪܬܘܬܐ ܕܗܡܙܘܡܐ ܝܘܚ ܒܣܘ ܝܪܬܘܬܐ، ܝܥܢܝ تراث، ܝܪܬܘܬܐ ܝܠܗ ܟܠ ܡܐ ܕܫܒܩܝ ܠܗ ܥܡܐ، ܝܥܢܝ ܬܪܟܝ ܠܗ ܥܡܐ، شعوب، ܟܠ ܡܐ ܕܫܒܩܝ ܠܗ ܐܢܝ شعوب ܩܐ ܬܘܠܕܬ̈ܐ، ܩܐ ܕܪ̈ܐ ܕܐܬܝ. ܘܐܘܐ تراث ܟܐ ܦܐܫ ܡܫܘܢܝܐ، ܟܐ ܦܐܫ ܢܩܝܠܐ ܡܢ ܕܪܐ ܠܕܪܐ. ܩܐ ܒܘܬ ܗܕܟ ܪܒܐ ܡܢ ܐܣ̈ܐ ܘܣܛܘܟܣ̈ܐ ܕܝܪܬܘܬܢ ܐܬܝܐ ܝܢܐ ܩܐܠܢ، ܐܬܝܐ ܝܢܐ ܡܛܝܐ ܝܢܐ ܐܠܢ ܐܢܐ ܐܠܦܝ̈ܐ ܕܫܢ̈ܐ. ܣܒܒ ܐܚܢܢ ܚܝܘܬܢ ܘܥܘܡܪܢ ܓܘ ܒܝܬ ܢܗܪܝܢ ܝܠܗ ܐܠܦܝ̈ܐ ܕܫܢ̈ܐ. ܪܒܐ ܡܢ ܥܝܕ̈ܐ، ܪܒܐ ܡܢ ܛܟܣ̈ܐ، ܪܒܐ ܡܢ أساطير ܡܛܝܐ ܝܢܐ ܐܠܢ، ܝܢ ܟܬܝܒܐܝܬ، ܝܢ ܒܐܘܪܚܐ ܟܬܒܬܐ، ܝܢ ܒܐܘܪܚܐ ܣܦܘܐ ܬܢܝܬܐ. ܐܕܝܘܡ ܐܢܐ ܒܬ ܩܪܝܐ ܝܘܢ ܩܐ ܟܢܫܢ، ܩܐ ܟܠ ܒܢܝ̈ ܐܘܡܬܢ، ܩܕ ܐܝ ܝܪܬܘܬܢ ܦܪܝܫܐܝܬ، ܝܪܬܘܬܢ ܣܦܬܢܝܬܐ، ܕܝܠܗ ܚܕ ܡܢܕܝ ܪܒܐ ܐܢܢܩܝܐ، ܘܠܐ ܝܠܗ ܐܠܢ ܕܟܬܒܚ ܠܗ. ܟܡܐ ܕܡܨܚ ܐܝ ܣܦܪܝܘܬܢ، ܐܝ ܝܪܬܘܬܢ ܣܦܘܬܢܝܬܐ، ܐܢ ܝܠܗ ܓܘ ܡܬܠ̈ܐ، ܓܘ ܗܩܝܬ̈ܐ، ܓܘ ܕܘܠܟܝܬ̈ܐ، ܟܡܐ ܕܡܨܚ ܟܬܒܚ ܠܗ. ܣܒܒ ܐܢ ܠܐ ܟܬܒܚ ܠܗ، ܒܬ ܐܙܠ ܡܢܢ. ܐܝܬ ܥܡ̈ܐ ܐܚܪ̈ܢܐ ܒܘܫ ܚܝܠܢ̈ܐ ܡܢܢ، ܒܘܫ ܡܨܝܢ̈ܐ ܡܢܢ، ܒܬ ܫܩܠܝ ܠܗ ܡܢܢ. ܡܕܐ ܗܕܝܐ ܒܨܘܪܐ ܐܬܘܪ̈ܝܐ ܝܕܥܝ ܩܕ ܐܚܢܢ ܐܝܬܠܢ ܚܕ ܡܬܠܐ ܥܡܡܝܐ ܚܝܠܢܐ ܓܘ ܝܪܬܘܬܢ ܥܡܡܝܬܐ ܝܠܗ: ܠܝܬܠܢ ܚܒܪ̈ܢܐ ܫܒܘܩ ܡܢ ܛܘܪ̈ܢܐ. ܐܢ ܐܚܢܢ ܠܐ ܟܬܒܚ ܠܗ، ܐܢܫ̈ܐ ܠܐ ܝܕܥܝ ܕܝܢ ܝܠܗ. ܐܡܘܬ̈ܐ ܐܚܪ̈ܢܐ ܒܘܫ ܡܨܝܢ̈ܐ ܡܢܢ، ܒܘܫ ܙܪܢܓ ܡܢܢ، ܒܘܫ ܡܚܦܛܢ̈ܐ ܡܢܢ، ܒܘܫ ܒܥܝ ܫܬܐܣܝ ܩܐ ܐܘܡܬܐ ܠܐ ܐܝܟ ܕܝܢ ܒܥܝ ܒܪܒܙܚ، ܐܢܝ ܡܨܝ ܫܩܠܝ ܠܗ ܘܚܪܬܐ ܥܒܕܝ ܠܗ ܒܝܬܝܘܬܐ ܐܠܗ، ܘܗܕܟ ܐܚܬܘܢܝ̈ܬܐ. ܐܢ ܩܛܝܢܐ ܠܐ ܗܘܐ ܟܬܝܒܐ، ܦܪܝܫܐܝܬ ܚܕ ܘܝܠܝܡ ܕܢܝܐܝܠ ܠܐ ܗܘܐ ܫܡܝܥܐ ܘܟܬܝܒܐ ܬܠܝܡܐ ܕܝܗ، ܐܙܠ ܗܘܐ ܩܛܝܢܐ ܡܢܢ. ܘܪܒܐ ܡܝܬܠܝܬ̈ܐ. ܗܕܟ ܗܘܡܣܐ ܕܓܠܓܡܫ، ܐܢ ܠܐ ܗܘܐ ܡܛܝܐ ܩܐܠܢ ܟܬܝܒܐܝܬ، ܐܚܢܢ ܠܐ ܝܕܥܚ ܗܘܐ ܗܘܡܣܐ ܕܓܠܓܡܫ ܝܠܗ ܡܢ نتاجات، ܝܠܗ ܡܢ أساطير، ܝܠܗ ܡܢ ملاحم ܕܐܝܐ ܐܘܡܬܢ. ܗܕܟ ܐܝܢܘܡܐ ܐܠܝܫ، ܐܢܝ ܟܠܗ ܡܛܝ ܠܗܘܢ ܩܐܠܢ ܡܢ ܚܕ ܙܒܢܐ، ܕܐܡܪܚ ܠܗ ܙܒܢܐ ܚܢܦܝܐ، طبعا خطأ ܝܠܗ، غلط ܝܠܗ ܕܐܡܪܚ ܠܗ ܙܒܢܐ ܕܚܢܦ̈ܐ. ܐܚܢܢ ܠܐ ܝܘܚ ܚܢܦ̈ܐ، ܐܢܝ ܐܬܘܪ̈ܝܐ ܕܝܢܐ ܟܬܝܒܐ ܗܘܡܣܐ ܕܓܠܓܡܫ، ܘܟܬܝܒܐ ܝܢܐ أساطير ܐܚܪ̈ܢܐ، ܘܟܬܝܒܐ ܝܢܐ، ܘܟܬܝܒܐ ܝܢܐ، ܘܕܝ ܒܝܕܥܝܐ ܝܘܚ ܪܒܐ ܡܢ ܚܩܝܬ̈ܐ، ܡܢ ܬܘܢܝ̈ܐ ܕܐܝܬ ܓܘ ܐܘܪܝܬܐ، ܝܘܠܦܢܐ ܕܐܕܝܘܡ ܡܕܘܪܐ ܠܗ ܠܚܩܝܬ̈ܐ ܘأساطير ܫܘܪܝܬܐ ܕܐܝܬ ܗܘܐ ܓܘ ܒܝܬ ܢܗܪܝܢ ܡܢ ܩܕܡ ܡܫܝܚܝܘܬܐ، ܡܢ ܩܕܡ ܐܘܪܝܬܐ. ܗܕܟܐ ܝܢܐ ܒܐܡܪܐ ܕܝܗ ܝܘܠܦܢ ܐܪܥܐ. ܐܘ archaeology، علم الآثار، ܡܘܚܙܐ ܠܗ ܩܐܠܢ ܪܒܐ ܡܢܕܝܢ̈ܐ، ܪܒܐ ܗܓܬܐ ܕܠܐ ܝܕܥܝ ܗܘܘ ܠܗܘܢ، ܒܪܢܫܘܬܐ ܠܐ ܝܕܥܐ ܗܘܐ ܠܗܘܢ ܗܠ ܩܕܡ ܒܠܟܐ 150 ܫܢ̈ܐ. ܐܝ ܝܪܬܘܬܢ ܕܝܠܗ ܐܠܢ ܐܝܟ ܕܐܡܝܪܢ ܡܢ ܦܘܡܐ ܠܦܘܡܐ، ܡܢ ܢܬܐ ܠܢܬܐ، ܐܝ ܟܠܗ ܝܠܗ ܡܐ ܕܐܒܗ̈ܬܢ ܝܢܐ ܥܒܝܕܐ. ܝܥܢܝ ܝܪܬܘܬܐ ܝܠܗ ܗܘ ܡܢܕܝ ܕܡܘܚܐ ܒܪܢܫܝܐ ܛܪܨ ܠܗ. ܛܪܨ ܠܗ، ܐܝܓܗ ܗܘܐ ܓܘ ܓܓܠܐ ܡܪܕܘܬܢܝܐ، ܝܢ ܬܘܕܝܬܢܝܐ، ܝܢ ܟܢܘܫܝܝܐ، ܝܢ ܗܘܐ ܓܘ ܠܒܘܫܐ، ܓܘ uniform، ܗܘܐ ܓܘ ܥܝܕܐ، ܓܘ عادات، ܓܘ تقاليد، ܓܘ traditions، ܟܠܗ ܐܢܝ ܐܬܝ ܐܬܝܐ ܝܢܐ ܡܢ ܡܘܚܐ ܒܪܢܫܝܐ ܕܝܠܗ ܥܒܝܕܐ ܠܦܘܬ ܥܘܡܪܐ ܕܐܘܡܬܢ، ܐܢܐ 5000 ܫܢ̈ܐ ܗܘܝܐ ܝܢܐ ܓܘܢ. ܘܐܠܐ ܠܡܐ، ܝܥܢܝ، ܒܩܪܚ ܡܢ ܓܢܢ ܩܡܘܕܝ ܒܥܘܬܐ ܕܢܝܢܘܝ̈ܐ ܐܚܟܝ ܐܬܘܪ̈ܝܐ ܡܫܝܚܝ̈ܐ ܥܒܕܝ ܠܗ، ܡܫܝܚܝ̈ܐ ܐܚܪ̈ܢܐ ܠܐ ܥܒܕܝ ܠܗ؟ ܡܐܝܟܐ ܐܬܐ ܠܗ ܐܝܐ ܒܥܘܬܐ ܕܢܝܢܘܝ̈ܐ؟ ܓܪܓ ܝܕܥܚ، ܓܪܓ ܒܩܪܚ. ܘܗܕܟ ܪܒܐ ܡܢ ܥܝܕ̈ܐ ܐܚܢܢ ܡܠܒܫܚ ܠܒܫܐ ܡܫܝܚܝܐ، ܐܢܝ ܐܝܬ ܠܗܘܢ ܥܩܪܐ، ܐܝܟ ܕܝܠܗ ܒܐܡܪܐ ܝܘܠܦܢܐ. ܐܢܐ ܟܠܗ ܒܬܟܠܐ ܝܘܢ، ܒܣܢܕܐ ܝܘܢ ܝܘܠܦܢܐ ܡܘܕܝ ܝܠܗ ܒܐܡܪܐ. ܐܚܢܢ علم ܢܒܠ ܠܢ ܠܩܕܡܐ، ܡܢܕܝ ܐܚܪܢܐ ܠܐ ܢܒܠ ܠܢ ܠܩܕܡܐ. ܐܢܐ ܩܠܦ̈ܐ ܕܝܢܐ ܒܝܫܐ ܒܝܢ ܓܘ ܚܕܟܡܐ ܡܢ ܚܠܩܐ ܕܚܝܘܬܐ، ܐܢܝ ܗܪ ܦܝܫܝ ܩܠܦ̈ܐ. ܐܝܢܐ ܝܘܠܦܢܐ ܒܐܡܪܐ ܝܠܗ ܩܕ ܐܘ ܡܢܕܝ ܒܕܝܪܐ ܝܠܗ ܗܕܟܐ. ܩܡ ܚܕ ܥܕܢܐ ܩܪܐ ܠܝ ܩܐ ܚܕ ܚܒܪܢ ܚܙܥܠ ܡܓܕܝ، ܚܕܟܡܐ ܡܢܘܟܘܢ ܝܕܥܝ ܠܗ، ܝܠܗ ܚܕ ܥܝܪܩܝܐ ܝܨܝܦܐ ܒmythology ܥܝܪܩܝܬܐ ܥܬܝܩܬܐ. ܒܐܡܪܐ ܝܠܗ ܩܕ ܐܘ ܥܝܕܐ، ܐܝܐ ܥܕܬ ܕܐܢܫ̈ܐ ܠܐ ܓܒܪ ܒܪܬܐ ܕܡܡܘܢܐ ܘܒܪܬܐ ܕܚܠܬܐ ܘܒܪܬܐ ܕܥܡܬܐ، ܒܐܡܪܐ ܝܠܗ ܐܝܐ ܝܠܗ ܥܕܢܐ ܫܘܡܪ̈ܝܐ. ܫܘܡܪ̈ܝܐ، ܘܚܪܬܐ ܒܬܪ ܡܢܗ ܐܚܢܢ ܣܒ̈ܬܢ ܐܟܕܝ̈ܐ، ܐܝܬ ܗܘܐ ܠܗܘܢ ܐܝܐ ܥܕܬ ܕܠܐ ܓܒܪܝ ܗܘܘ ܒܪܬܐ ܕܡܡܘܢܐ ܘܒܪܬܐ ܕܚܠܬܐ ܘܒܪܬܐ ܕܥܡܬܐ. ܐܚܢܢ ܓܪܓ ܒܩܪܚ ܕܐܟܝ ܐܘ ܥܝܕܐ، ܐܘ tradition ܦܝܫ ܠܗ ܓܘ ܚܕ ܣܗܡܐ ܡܢ ܡܫܝܚܝܘܬܐ ܕܡܕܢܚܐ، ܕܝܘܚ ܚܕܟܡܐ ܡܢܗ ܗܕܡ̈ܐ ܐܕܝܘܡ ܓܘ ܥܕܬܐ ܩܪܝܬܐ، ܥܕܬܐ ܕܡܕܢܚܐ. ܒܥܝܢ ܐܡܪܢ ܐܢܝ ܟܠܗ ܡܛܝ ܠܗܘܢ ܩܐ ܐܢܝ ܝܪܬܘܬܐ، ܣܒܒ ܝܪܬܘܬܐ ܝܫܬ ܐܣܐ ܩܐ ܗܝܝܘܬܐ. ܝܥܢܝ ܗܝܝܘܬܢ ܒܐܬܝܐ ܝܠܗ ܡܢ ܝܪܬܘܬܢ. ܗܝܝܘܬܢ ܐܝܡܢ ܕܚܕ ܐܢܫܐ ܫܡܗ، last name ܕܝܗ ܗܘܐ ܥܒܕܝܫܘܥ، ܝܢ ܗܘܐ ܚܘܫܒܐ، ܝܢ ܫܒܐ، ܝܢ ܚܘܫܘ، ܝܢ ܫܒܘ، ܐܘ ܒܝܕܥܚ ܡܢ last name ܕܝܗ، ܡܢ ܫܡܗ ܐܘ ܕܝܢ ܝܠܗ. ܡܗܕܟ ܚܕܟܡܐ ܚܒܪ̈ܘܬܝ ܠܐܟܐ ܝܬܝܒܐ ܝܢܐ ܥܕܢܐ ܕܒܓܕܕ، ܓܘ ܒܝܬ ܨܘܒܐ ܐܝܓܗ ܕܐܚܢܢ ܕܝܘܚ ܝܪ̈ܘܦܐ class 2 ܝܢ 3 ܝܢ 4، ܝܬܚ ܗܘܐ ܚܙܚ ܗܘܐ ܫܡܢ̈ܐ، ܐܢܐ قوائم ܕܝܪ̈ܘܦܐ class 1. ܝܕܥܚ ܗܘܐ ܐܘ ܝܪܘܦܐ ܐܬܘܪܝܐ ܝܠܗ ܡܢ ܫܡܗ. ܡܕܝܢ ܐܝܐ ܗܝܝܘܬܐ، ܐܝܐ هوية، ܐܝܐ identity ܕܒܚܕܪܐ ܝܘܚ ܒܬܪܗ، ܝܫܬ ܐܣܐ ܡܢ ܪܒܐ ܡܢ ܐܣܛܘܟܣ̈ܐ. ܚܕ ܡܢܗ ܝܠܗ ܫܡܐ، ܝܠܗ traditions، ܝܠܗ uniform، ܝܠܗ ܠܫܢܐ ܝܡܐ، ܝܠܗ ܫܪܟܐ ܕܡܢܕܝܢ̈ܐ ܕܐܬܝ. ܟܠ ܐܢܝ ܟܘܢܝ ܝܙܩܪܝ ܚܕ ܙܩܘܪܐ ܫܡܗ ܗܝܝܘܬܐ. ܘܒܝܕܥܝܐ ܝܬܘܢ ܐܚܢܢ، ܝܪܬܘܬܐ ܦܝܫܐ ܦܘܠܝܬܐ ܓܘ ܟܠܗ ܝܘܠܦܢܐ ܕܕܘܢܝܐ. ܝܪܬܘܬܐ ܗܘܠܢܝܬܐ، ܝܥܢܝ التراث المادي، tangible heritage، ܘܝܪܬܘܬܐ ܠܐ ܗܘܠܢܝܬܐ. ܝܪܬܘܬܐ ܗܘܠܢܝܬܐ ܝܠܗ ܟܠ ܡܐ ܦܝܫܐ ܝܠܗ ܫܘܢܝܐ ܡܢ ܕܐܢܝ ܥܬܝܩ̈ܐ المتاحف. ܗܕܝܐ ܚܙܚ ܠܗ ܓܘ متاحف. ܐܢܝ ܝܢܐ، ܐܘܐ ܝܠܗ التراث المادي. ܝܥܢܝ ܬܘܪܐ ܡܓܠܦܐ، ܚܕܟܡܐ ܡܢ ܫܘܪ̈ܢܐ، ܚܕܟܡܐ ܡܢ ܟܐܦ̈ܐ، ܐܢܝ ܟܠܗ ܝܢܐ ܫܘܢܝܐ ܡܢ ܕܘܟܬܐ إلى ال museum. ܐܝܢܐ ܝܪܬܘܬܢ ܠܐ ܗܘܠܢܝܬܐ، ܐܝ ܐܢܐ ܚܕܪܐ ܝܘܢ ܒܬܪܗ، ܐܝ ܝܠܗ ܗܝ ܝܪܬܘܬܢ ܕܝܠܗ ܓܘ ܙܡܪܐ، ܓܘ ܪܩܕܐ، ܓܘ ܚܕܟܡܐ ܡܢ ܥܝܕ̈ܐ، ܓܘ ܚܕܟܡܐ ܡܢ ܡܐܢ̈ܐ ܕܙܪܘܥܬܐ، ܝܢ ܡܐܢ̈ܐ ܕܐܟܠܬܐ، ܝܢ ܡܐܢ̈ܐ ܐܢܝ ܟܠܗ ܝܢܐ ܠܐ ܝܢܐ ܫܘܢܝܐ المتاحف. ܗܠܐ ܥܒܕܚ ܠܗܘܢ. ܗܠܐ ܙܡܪܚ ܙܡܪ̈ܐ ܥܬܝܩ̈ܐ، ܗܠܐ ܪܩܕܚ ܪܩܕܐ ܥܬܝܩ̈ܐ، ܗܠܐ ܐܝܬܠܢ ܡܐܢ̈ܐ ܥܬܝܩ̈ܐ، ܚܠܝܬ̈ܐ ܥܬܝܩ̈ܐ ܐܝܬܠܢ. ܐܦܢ ܐܢܐ ܫܢ̈ܐ ܩܕܡ ܚܕ ܡܬܚܐ ܚܙܐ ܠܝ ܠܐܟܐ ܚܕ festival، ܫܡܗ ܫܦܝܪܐ ܘܪܒܐ، ܓܘܪܐ ܘܪܒܐ، ܝܗܘܐ Assyrian festival food، ܐܝܢܐ ܐܢܐ ܠܐ ܚܙܐ ܠܝ ܚܕ ܡܢܕܝ Assyrian food. ܣܒܒ Assyrian food ܦܝܫܬܐ ܝܠܗ ܝܕܝܥܬܐ، ܐܒܗ̈ܢ ܝܕܥܝ، ܝܡܬܢ ܝܕܥܝ ܒܙܘܕܐ، ܐܝܢܐ ܐܝܬܠܢ ܩܠܝܐ، ܩܠܝܐ ܕܝܢ ܝܠܗ، ܚܝܫܐ ܝܠܗ ܩܐ ܐܘܡܬ̈ܐ ܐܚܪ̈ܢܐ. مثلا كباب، ܠܐ، كباب ܠܐ ܝܠܗ ܕܝܢ، ܫܩܝܠܘܟ ܡܢ ܬܘܪܟܝܐ. ܐܝܬ ܗܕܟܐ ܡܢܕܝܢ̈ܐ، ܐܝܬ ܐܟܠܬܐ، ܟܐ ܫܩܠܐ ܫܘܦܐ ܩܐ ܟܠܗ ܥܡܐ ܐܚܪܢܐ، ܐܝܬ ܚܫܚܬܐ، ܐܝܬ word، ܚܕ ܚܒܪܐ، ܟܐ ܫܩܠ ܫܘܦܐ ܟܠ ܠܫܢܐ ܐܚܪܢܐ. ܡܐܟ بازار. بازار ܦܪܣ ܝܠܗ، ܐܝܢܐ ܐܘܦ ܓܘ ܐܢܓܠܣ ܥܒܪܗ، ܐܘܦ كباب ܥܒܪܗ ܓܘ ܐܢܓܠܣ. ܐܢܝ ܓܬܐ، ܐܚܢܢ ܓܘ ܕܐܝܐ festival، food festival، ܐܡܪܢ ܐܝܬܠܢ ܩܠܝܐ، ܐܝܬܠܢ ܒܘܫܠܐ، ܐܝܬܠܢ ܓܘܪܕܘ، ܐܝܬܠܢ ܟܘܒܝܒܐ. ܐܢܝ معروف ܝܠܗ ܓܘ ܩܪܩܘܫ، ܐܢܝ ܟܘܒܐ ܓܠܘܠܐ، ܘܗܠ ܐܕܝܐ ܥܒܕܝ ܠܗ ܓܘ ܡܕܝܢܬ̈ܐ ܐܢܝ ܕܝܢ ܝܢܐ. ܐܢܝ ܗܢܐ ܗܘܚ ܡܫܟܘܚܐ ܓܘ manuscripts ܕܝܢ، ܗܘܚ ܡܫܟܘܚܐ ܓܘ ܟܬܒܝܬ̈ܐ ܕܝܢ، ܕܝܢ ܝܢܐ، ܩܕܡ ܡܢܢ ܠܐ ܝܘܚ ܡܫܟܘܚܐ. ܩܕܡ ܡܢܢ ܠܐ ܝܘܚ ܡܫܟܘܚܐ، ܐܢܝ ܕܝܢ ܝܢܐ. ܟܡܐ ܡܨܚ ܚܡܚ ܠܗܘܢ، ܟܡܐ ܡܨܚ ܡܦܠܚܚ ܠܗܘܢ، ܝܗܘܐ ܚܡܘܝܐ ܗܝܝܘܬܢ. ܘܒܚܫܒܢ ܗܠܐ ܓܘ ܒܬܘ̈ܬܐ ܐܬܘܪ̈ܝܐ ܚܕܟܡܐ ܡܢ ܚܠܝܬ̈ܐ ܝܪܬܘܬܢܝ̈ܐ ܟܐ ܦܝܫܝ ܥܒܝܕܐ، ܟܐ ܦܝܫܝ ܒܘܫܠܐ. ܣܒܒ ܐܚܢܢ ܟܐ ܒܫܠܚ ܠܗܘܢ، ܐܢܝ ܫܒܒܢ ܐܢ ܝܢܐ ܝܠܝܦܐ ܫܩܝܠܐ ܝܢܐ ܡܢܢ. ܝܥܢܝ ܩܠܝܐ ܗܕܝܐ ܐܘܦ ܟܘܪܕܝܐ ܐܡܪܝ ܠܗ ܩܠܝ، ܩܠܝܐ، ܐܢܝ ܫܩܝܠܐ ܝܢܐ ܡܢܢ. ܐܝܟ ܕܝܢܐ ܒܐܡܪܐ ܚܕܟܡܐ ܡܢ ܟܬܒ̈ܐ. ܒܥܝܢ ܐܡܪܢ ܐܢܝ ܐܘܐ تراث ܕܠܐ ܝܘܚ ܫܘܢܝܐ ܠmuseums، ܕܠܐ ܝܘܚ ܫܘܢܝܐ ܗܠܐ ܕܠܐ ܝܠܗ ܐܢܐ، ܕܝܠܗ ܓܘ uniform، ܕܝܠܗ ܓܘ ܠܒܫܬܢ، ܕܝܠܗ ܓܘ ܚܠܝܬܢ، ܓܘ ܙܡܪܝܬܢ، ܓܘ ܥܕܬܢ، ܐܚܢܢ ܠܐ ܝܕܥܚ ܪܒܐ ܟܡܐ ܫܢ̈ܐ ܝܠܗ. ܠܐ ܝܕܥܚ. ܝܥܢܝ ܒܝܬܐ ܩܕܡܝܐ ܕܪܒܐ ܠܐ ܝܕܥܚ ܠܗ. ܐܘܦ ܩܛܝܢܐ ܠܐ ܝܕܥܚ ܠܗ. ܗܘ ܒܝܬܐ ܩܕܡܝܐ ܕܝܠܗ ܡܛܝ ܐܠܢ ܡܢ ܦܘܡܐ ܠܦܘܡܐ ܠܐ ܝܕܥܚ ܐܝܡܢ ܝܠܗ. ܘܗܕܐ ܪܒܐ ܙܡܪܝܬܐ، ܪܒܐ ܪܩܕܐ ܠܐ ܝܕܥܚ ܒܝܠܬܝ ܐܝܡܢ ܝܠܗ ܫܘܬܐܣܬܐ. ܬܫܥܝܬܐ ܕܒܝܠܬܝ، ܬܫܥܝܬܐ ܕܫܝܚܐ ܠܐ ܝܕܥܚ ܠܗ. ܐܠܐ ܚܕܪܐ ܒܬܪܐ ܓܘ ܬܫܥܝܬܐ ܗܘܝ ܠܢ ܒܨܘܝܐ، ܗܘܝ ܠܢ ܐܢܫ̈ܐ ܡܕܝܠܢ̈ܐ، اختصاصي ܕܗܘ ܫܘܠܐ، ܐܢܝ ܡܫܟܚܝ ܠܗ ܩܐܠܢ ܟܡܐ ܫܢ̈ܐ ܝܠܗ ܐܢܝ ܪܩܕܐ ܥܡܡܝ̈ܐ ܕܝܢ. ܒܬ ܩܦܣܢ ܫܩܠܢ quotation ܥܒܕܢ ܚܕܟܡܐ ܪ̈ܥܝܢܐ ܡܢ ܚܒܪ̈ܘܬܐ. ܚܕ ܡܢܝܗܝ ܝܠܗ ܡܚܘܪܐ ܥܪܒܝܐ ܐܕܘܢܝܣ. ܐܕܘܢܝܣ ܝܠܗ ܚܕ شاعر مهم. ܚܒܪ̈ܘܬܝ ܡܚܘܪܐ ܝܕܥܝ ܠܗ، ܝܠܗ ܚܕ شاعر مشاكس، ܚܕ شاعر عملاق. ܘܐܘܐ ܩܕ ܐܚܟܝ ܚܕܟܡܐ ܒܘܫ ܝܕܥܝܬܘܢ ܠܗ، ܐܘܐ ܥܒܕ ܠܗ thesis ܕܝܗ ܫܢܬ 73 ܓܘ جامعة اليسوعية ܓܘ لبنان. مشرف ܕܝܗ، supervisor ܕܝܗ، ܝܗܘܐ ܚܕ ܐܬܘܪܝܐ ܡܢ ܒܢܝ̈ ܐܝܢܫܟܐ. ܝܗܘܐ ܚܕ ܩܫܐ، ܫܡܗ ܦܘܠܘܣ ܢܒܝܐ، ܚܕ ܩܫܐ ܚܝܠܢܐ ܪܒܐ، ܡܨܐ ܠܗ ܥܒܕ إشراف ܠܚܕ طالب ܘܚܕ شاعر ܘܚܕ مثقف، ܝܥܢܝ عميق ܡܐܟ ܐܕܘܢܝܣ. ܘܐܕܘܢܝܣ ܗܕܝܐ ܓܘ ܥܠܡܐ ܓܘ ܪܒܐ interviews ܕܝܗ ܡܢ ܓܠܕܐ ܐܢܐ 10 ܫܢ̈ܐ ܐܚܪ̈ܝܐ ܐܡܝܢܐܝܬ ܘܠܐ ܡܪܐ ܡܟܪܘܙܐ ܘܬܟܠܐ ܕܚܕܟܡܐ ܡܢܘܟܘܢ ܐܙܠ ܠYouTube ܘܚܙܝ ܠܗܘܢ ܗܡܙܡܝܬ̈ܐ ܕܝܗ، ܣܒܒ ܪܒܐ ܫܦܝܪܐ ܗܡܙܡ. ܐܕܘܢܝܣ ܐܡܪܐ ܝܠܗ ܐܫܟܪܐ، ܐܡܪܐ ܝܠܗ الإسلام السياسي في مأزق. ܝܐܡܪ ܟܠ ܐܫܟܪܐ. ܘܗܠܒܬ ܐܝܬܠܗ ܥܠܕܒܒ̈ܐ ܪܒܐ، ܐܝܬܠܗ أعداء ܪܒܐ، ܐܝܢܐ ܝܐܡܪ. ܐܕܘܢܝܣ ܡܘܕܝ ܝܠܗ ܒܐܡܪܐ ܒܘܬ ܝܪܬܘܬܐ؟ ܐܡܪܐ ܝܠܗ ܡܢ ܕܠܝܬ ܠܗ ܝܪܬܘܬܐ، ܠܝܬ ܠܗ ܘܪ̈ܝܕܐ. ܘܡܢ ܕܠܝܬ ܠܗ ܘܪ̈ܝܕܐ، ܚܕ ܦܪܥܐ ܝܠܗ، ܚܕ ܬܩܐ ܝܠܗ ܒܪܝܙܐ. ܘܚܒܪܢ ܓܝܦܪܝ ܚܢ، ܕܝܠܗ ܡܫܬܐܠܢܐ دراسات الآرامية والسريانية والسورث بجامعة كامبريدج، ܐܡܪܐ ܝܠܗ ܚܕ ܗܡܙܡܬܐ ܪܒܐ ܫܦܝܪܬܐ ܐܢܐ ܫܩܝܠܘܢ ܡܢܗ، ܘܥܒܕܐ ܝܘܢ اقتباس ܡܢܗ، ܒܥܝܢ ܒܢܢ ܥܠܗ ܐܘ ܡܠܘܐܐ ܕܝܪܬܘܬܐ ܝܠܗ ܗܝܝܘܬܐ. ܓܝܦܪܝ ܐܡܪܐ ܝܠܗ، ܝܐܡܪ ܩܐܠܢ، ܝܪܬܘܬܘܟܘܢ، ܝܥܢܝ ܝܪܬܘܬܐ ܕܐܬܘܪ̈ܝܐ، ܝܠܗ ܓܘ ܦܘܡܝܗܝ. ܝܪܬܘܬܘܟܘܢ ܝܠܗ ܓܘ ܦܘܡܘܟܘܢ، ܝܥܢܝ ܓܘ ܠܫܢܘܟܘܢ. ܐܢ ܠܫܢܢ ܚܫ ܠܗ ܡܢܢ، ܝܪܬܘܬܐ ܒܐܙܠܐ ܡܢܢ. ܣܒܒ ܗܘ ܡܢܕܝ ܕܝܠܗ ܡܛܝܢ ܡܢ ܐܒܗ̈ܬܢ، ܒܝܗ ܒܝܕܥܝܐ ܝܘܚ ܓܢܢ ܕܝܘܚ ܒܢܘܢ̈ܐ ܕܐܢܝ ܐܒܗ̈ܬܐ، ܝܠܗ ܡܛܝܐ ܐܠܢ ܒܐܘܪܚܐ ܕܠܫܢܐ. ܠܫܢܐ ܝܠܗ ܡܛܝܐ ܐܠܢ. ܘܦܪܝܫܐܝܬ ܒܬܪ ܦܝܫܠܗ ܡܘܫܟܚܬܐ ܒܝܬ ܐܪܟܐ ܕܐܫܘܪ ܒܢܝܦܠ. مكتبة ܕܐܫܘܪ ܒܢܝܦܠ ܐܝܬ ܗܘܐ ܓܘܗ ܗܠ 30,000 ܠܘܚ̈ܐ ܛܝܢܝ̈ܐ. ܐܢܝ ܠܘܚ̈ܐ ܒܚܒܫܐ ܝܗܘܘ ܓܘ ܪܒܐ ܚܠܩ̈ܐ ܘܓܘ ܪܒܐ ܚܩܠ̈ܐ، ܓܘ ܪܒܐ ܡܝܕܢ̈ܐ. ܡܪܕܘܬܐ ܘܦܝܠܣܘܦܘܬܐ ܘܝܘܠܦܢܐ ܘܫܪܟܐ ܕܐܢܝ ܡܠܘܐ̈ܐ ܕܐܝܬ ܓܘ ܚܝܘܬܐ ܕܒܪܢܫܐ. ܐܢܝ ܡܛܝ ܠܗܘܢ ܠܟܠ ܒܪܢܫܘܬܐ، ܗܠܒܬ ܥܒܕ ܠܗ ܦܝܕܐ. ܐܚܢܢ ܐܘܪܚܐ ܕܐܢܝ ܟܬܝܒ̈ܬܐ ܕܦܝܫ ܠܗܘܢ ܡܫܟܚ̈ܐ ܘܩܪܝܐ ܒܝܕ ܡܥܪܒܝ̈ܐ، ܐܚܢܢ ܝܕܥ ܠܢ ܩܕ ܝܘܚ ܒܝܬܝܘܬܐ، ܝܘܚ نسب ܠܕܐܢܝ ܐܢܫ̈ܐ. ܣܒܒ ܠܫܢܐܝܬ ܪܒܐ ܒܚܙܝܐ ܝܘܚ ܚܒܪ̈ܢܐ ܕܝܢ ܐܝܬ ܓܘ ܕܗܘ ܠܫܢܐ ܕܦܝܫܐ ܝܗܘܐ ܢܛܝܪܐ ܘܡܚܘܡܝܐ ܘܡܒܘܫܠܐ ܓܘ ܒܝܬ ܐܪܟܐ ܕܐܫܘܪ ܒܢܝܦܠ، ܗܠܒܬ 1000 ܫܢ̈ܐ ܩܕܡ ܡܫܝܚܐ، ܝܢ 800 ܩܕܡ ܡܫܝܚܐ. ܐܝܐ ܗܡܙܡܬܐ ܕܝܠܗ ܒܐܡܪܐ Jeffrey, your heritage is in your mouth، ܐܢܐ ܒܚܫܒܢ ܓܪܓ ܗܡܢܚ ܒܝܗ ܘܫܩܠܚ ܒܝܗ، ܐܢ ܡܨܚ ܬܪܓܡܚ ܠܗ، ܐܢ ܡܨܚ ܚܡܚ ܠܗ ܐܢܝ ܣܛܘܟܣ̈ܐ ܕܝܠܗ ܟܘܘܢܐ، ܕܝܠܗ ܫܬܐܣܐ ܩܐ ܕܐܝܐ ܗܝܝܘܬܢ، ܐܝܟ ܕܐܡܝܪܢ ܕܝܠܗ tradition، ܕܝܠܗ ܠܫܢܐ، ܕܝܠܗ ܥܕܬܢ، ܕܝܠܗ ܚܠܝܬܢ، ܕܝܠܗ ܙܡܪܝܬܢ، ܕܝܢܐ، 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 ܘܟܠ ܡܢ ܕܡܨܐ ܐܘ ܫܡܝܥܐ ܝܠܗ ܚܕ ܬܘܢܝܬܐ، ܚܕ ܕܘܪܟܬܐ ܡܢ ܐܒܗ̈ܐ، ܡܢ ܩܙܡܢ̈ܐ، ܐܢ ܡܨܐ ܟܬܒ ܠܗ، ܘܐܢ ܠܐ ܟܬܒ ܠܗ ܒܐܙܠܐ ܡܢܢ، ܘܐܝܐ ܡܫܬܐܠܢܘܬܐ ܕܟܠܢ ܝܠܗ، ܕܟܠܢ ܝܠܗ. ܐܝܬ ܚܕ link ܪܒܐ ܚܝܠܢܐ ܒܝܠ ܐܪܥܐ ܘܒܝܠ ܗܝܝܘܬܐ. ܐܢܐ ܪܒܐ ܚܫܒܢ ܐܝܬ ܚܕ link ܚܝܠܢܐ. ܣܒܒ ܒܝܕܥܝܐ ܝܬܘܢ ܐܪܥܐ ܝܗܒܐ ܩܐ ܒܪܢܫܘܬܐ ܠܫܢܐ ܘܝܗܒܐ ܡܢܕܝܢ̈ܐ ܐܚܪ̈ܢܐ، ܐܪܥܐ ܡܒܪܝܐ. ܘبالنتيجة ܗܝ ܐܪܥܐ ܝܗܘܐ ܓܘܗ ܐܢܫ̈ܐ ܡܨܝ ܗܘܐ ܓܘܗ، ܚܡܝ ܓܘܗ ܠܫܢܐ، ܘܚܡܝ ܓܘܗ ܥܕܬܐ، ܘܚܡܝ ܓܘܗ ܚܕܟܡܐ تقاليد ܘܗܝܡܢܘܬܐ ܘأساطير وإلى آخره. ܡܨܝ ܚܡܝ ܠܗܘܢ ܐܝܡܢ ܕܗܘܝ ܠܗ ܐܪܥܐ. ܐܢ ܐܪܥܐ ܠܝܬ ܠܢ، ܐܢܐ ܠܐ ܡܨܚ ܚܡܚ ܠܗܘܢ. ܝܢ ܥܣܩܐ ܝܠܗ ܚܡܝܬܐ، ܘܐܝ ܒܚܙܝܐ ܝܘܚ. ܐܝ ܒܚܙܝܐ ܝܘܚ ܐܝܡܢ ܫܢܘܝܐ ܚܕ ܐܝܠܢܐ ܡܢ ܡܕܢܚܐ ܓܘ ܡܥܪܒܐ، ܐܝܠܢܐ ܠܐ ܝܠܗ ܒܪܝܐ. ܐܠܐ ܡܨܚ ܚܕܟܡܐ ظروف جوية ܥܒܕܚ ܠܗܘܢ ܩܐ ܕܐܗܐ ܐܝܠܢܐ، ܐܝܕܢ ممكن علم ܗܝܪ ܠܢ ܩܕ ܒܪܝܐ. ܐܝܢܐ ܡܢ ܓܒܐ ܐܚܪܢܐ، ܒܚܙܝܐ ܝܘܚ ܠܐܟܐ ܠܐ ܝܘܚ ܡܨܝܐ ܢܛܪܚ ܠܗܘܢ ܪܒܐ ܡܢ ܥܝܕ̈ܐ ܕܝܢ. ܐܢ ܫܘܬܦܝ̈ܐ، ܐܢ ܓܘ ܙܡܪܐ، ܐܢ ܓܘ ܪܩܕܐ، ܐܢ ܓܘ ܠܒܫܐ، ܐܢ ܓܘ ܫܪܟܐ ܕܝܢ ܠܐ ܝܘܚ ܡܨܝܐ. ܠܐ ܝܘܚ ܡܨܝܐ. ܐܘܦ ܓܘ ܐܬܪ̈ܘܬܢ ܗܠܒܬ ܪܒܐ ܡܢ ܓܘܠܢ، ܪܒܐ ܡܢ ܠܒܫܢ ܒܨܝܪܐ ܝܢܐ، ܐܝܢܐ ܗܠܐ، ܐܝܡܢ ܕܐܙܠܬ ܗܠܐ ܗܠ ܐܕܝܘܡ، ܐܙܠ ܠܩܪܩܘܫ، ܐܙܠ ܒܪܛܠܐ، ܐܙܠ ܒܓܕܝܕܐ، ܐܙܠ ܓܘ ܬܠܟܐܦܐ، ܗܠܐ ܒܚܙܬ ܠܒܫܬܐ ܐܬܘܪܝܬܐ ܥܬܝܩܬܐ ܦܝܫܐ ܝܠܗ. ܗܠܐ ܐܝܬ ܗܘ ܡܢܕܝ ܓܘ ܡܬܘ̈ܬܢ. ܡܕܟ ܐܢܐ ܐܡܝܢܐܝܬ ܟܐ ܡܕܡܢ ܠܗܘܢ ܡܬܘ̈ܬܢ ܕܐܕܝܘܡ ܠܐ ܝܢܐ ܒܠܚܘܕ ܡܬܘ̈ܬܐ، ܗܠܒܬ ܓܘ ܐܪܥܐ ܝܡܐ ܡܪܐ ܝܘܢ. ܠܐ ܝܢܐ ܐܚܟܝ ܚܕ ܡܬܐ ܥܝܕܝܬܐ. ܝܠܗ museum. ܣܒܒ ܓܘ ܕܗܝ ܡܬܐ ܒܚܙܬ ܚܕ ܥܕܬܐ ܥܬܝܩܬܐ، ܚܕ ܕܝܪܐ ܥܬܝܩܐ، ܚܕ ܒܢܝܢܐ ܥܬܝܩܐ، ܠܒܫܬܐ ܥܬܝܩܬܐ، ܐܟܠܬܐ ܥܬܝܩܬܐ، ܟܠܗ ܒܚܙܬ ܓܘ ܡܬܘ̈ܬܐ. ܝܥܢܝ ܡܘܕܝ ܝܠܗ ܣܘܟܠܐ ܕܚܙܬ ܓܘ ܐܠܩܘܫ، ܩܒܪܐ، عمر ܕܝܗ ܝܠܗ 800 ܫܢ̈ܐ ܩܕܡ ܡܫܝܚܐ. ܐܝܬ ܗܕܝܐ ܚܕ ܒܝܬ ܩܒܘܪܐ، ܘܟܬܒܬܐ ܥܠܗ ܒܠܫܢܐ ܥܒܪܝܐ، ܝܠܗ ܒܪܘܢܐ ܕܚܕ ܡܢ ܕܐܢ ܫܘܝܐ ܕܐܬܘܪ̈ܝܐ ܩܡ ܡܝܬܝ ܠܗܘܢ ܡܢ فلسطين، ܡܢ إسرائيل ܒܥܕܢܗ. ܩܡ ܡܝܬܝ ܠܗܘܢ ܓܘ ܐܠܩܘܫ، ܐܘܐ ܢܚܘܡ ܐܠܩܘܫܝܐ ܒܪܐ ܠܗ، ܘܗܕܝܐ ܩܒܪܗ ܦܝܫܐ ܝܠܗ ܓܘ ܐܠܩܘܫ، ܟܐ ܐܬܝ ܗܠܐ ܐܢܫ̈ܐ ܡܢ ܥܠܡܐ ܟܐ ܣܚܒܪܝ ܠܗ، ܟܐ ܚܙܝ ܠܗ. ܐܝܐ ܝܠܗ ܡܬܢ ܓܘ ܐܬܪܐ ܝܡܐ. ܗܠܐ ܝܠܗ، ܐܝܬ ܓܘܗ ܡܢܕܝ ܒܬ ܥܬܝܩܐ، ܐܝܬ ܓܘܗ ܪܡܙ̈ܐ ܥܬܝܩ̈ܐ، ܐܝܬ ܓܘܗ ܡܢܕܝܢ̈ܐ ܒܨܘܝܐ، ܘܠܐ ܝܠܗ ܒܨܝ ܥܠܗ، ܥܒܕܝ بحث ܥܠܗ، ܘܡܛܝ ܚܕܟܡܐ ܫܪܪ̈ܐ، ܕܐܚܢܢ ܟܠܢ ܩܢܚ ܒܬܪܗ. ܐܦܢ ܚܕ ܡܠܘܐܐ ܐܢܐ ܩܐ ܪܒܐ ܓܗ̈ܐ ܢܦܠܚ ܓܘܗ ܣܒܒ ܬܘܪܓܡܐ ܕܝܢ ܗܘܐ ܠܐ ܪܒܐ دقيقة، ܠܐ ܪܒܐ ܩܛܝܢܐ. ܣܒܒ ܒܝܕܥܝܐ ܝܬܘܢ ܐܚܢܢ ܐܢܫ̈ܐ ܫܢ̈ܐ ܐܚܪ̈ܝܐ ܝܕܘܥܐ ܒܠܫܢܢ ܒܨܘܪܐ ܝܢܐ. ܚܒܪ ܗܕܟ ܓܘ ܬܘܪܓܡܐ ܚܒܛܐ ܝܘܚ، ܠܐ ܝܘܚ ܒܝܕܥܝܐ، ܚܒܛܐ ܝܘܚ، ܘܗܠܒܬ ܐܝܟ ܕܝܘܚ ܚܒܛܐ، ܠܐ ܝܘܚ ܚܙܝܐ ܫܪܝܢܐ، ܠܐ ܝܘܚ ܚܙܝܐ solution، ܢܦܠܐ ܝܘܚ ܦܘܕܐ. ܚܕ ܡܢܝܗܝ ܓܘ قصة تسمية. ܓܘ ܥܪܒܝܬ ܐܝܬ ܬܠܬܐ ܚܒܪ̈ܢܐ، ܐܝܬ اسم، اسم ܚܕ ܡܢܕܝ ܝܠܗ، ܐܝܬ ܠܗ ܚܕ ܡܥܢܝܐ. ܐܝܬ تسمية، تسمية ܚܕ ܡܢܕܝ ܐܚܪܢܐ ܝܠܗ، ܚܕ ܡܥܢܝܐ ܐܚܪܢܐ ܝܠܗ. ܐܝܬ سمعة، ܐܝܐ ܚܕ ܡܥܢܝܐ ܐܚܪܢܐ ܝܠܗ، ܚܕ ܫܡܐ ܐܚܪܢܐ ܝܠܗ ܓܘ lexicon، ܓܘ قاموس. ܐܚܢܢ ܟܣܠܢ الاسم ܝܠܗ ܫܡܐ، التسمية ܝܠܗ ܫܡܐ، والسمعة ܝܠܗ ܫܡܐ. ܗܠܒܬ ܝܠܗ ܫܡܥܐ ܓܘ ܠܫܢܐ، ܐܝܢܐ ܐܝ ܠܐ ܝܠܗ ܡܚܠܐ. ܐܚܢܢ ܟܣܠܢ ܟܠܝܗܝ ܦܝܫܠܗ ܫܡܐ. ܟܕ ܦܘܪܫܘܢܝܐ ܪܒܐ ܐܝܬ ܒܝܠ ܫܡܐ، الاسم والتسمية. ܫܡܐ، الاسم في العربية ܫܘ ܚܫܒܚ ܠܗ. ܫܡܐ ܐܬܐ ܡܢ ܒܢܝ̈ ܒܝܬܐ. ܐܢܫ̈ܐ ܩܡ ܡܬܝ ܠܝ ܫܡܝ، ܒܢܝ̈ ܒܝܬܝ، ܒܒܝ ܘܝܡܝ، ܒܢܝ̈ ܒܝܬܝ ܩܡ ܡܬܝ ܠܝ ܫܡܝ ܪܘܒܢ. ܟܢܫܐ، تسمية ܝܠܗ ܚܕ ܡܢܕܝ ܐܚܪܢܐ. ܪܘܒܢ ܝܡܝ ܗܘܐ ܠܝ ܪܘܒܢ هندسة مثلا ܓܘ ܒܒܠ. ܝܢ ܕܐܡܪܝ ܐܘܐ ܥܡܘ ܒܒܐ. ܥܡܘ ܒܒܐ تسمية ܝܠܗ. ܥܡܢܘܐܝܠ ܝܠܗ ܫܡܐ. ܥܡܘ ܒܒܐ ܝܠܗ تسمية. ܚܪܬܐ ܐܡܪܚ ܐܘ ܐܢܫܐ ܡܪܐ ܫܡܐ ܝܠܗ ܓܘ ܟܢܘܫܝܐ. ܒܣܝܡܐ ܝܠܗ ܫܡܐ. سمعة ܕܝܗ ܫܦܝܪܬܐ ܝܠܗ. ܚܙܝܬܘܢ ܐܢܝ ܚܫܚܬ̈ܐ ܕܠܐ ܡܨܝ ܠܢ ܬܪܓܡܚ ܠܗܘܢ دقيقة، ܣܒܒ ܝܕܘܥܐ ܕܠܫܢܢ ܚܕܟܡܐ ܝܢܐ، ܣܒܒ ܓܪܓ ܐܡܪܚ ܗܘܐ ܫܡܐ ܫܡܗܐ ܩܐ اسم، ܘܓܪܓ ܐܡܪܚ ܗܘܐ ܫܘܡܗܐ ܩܐ تسمية، ܘܓܪܓ ܐܡܪܚ ܗܘܐ ܫܡܥܐ ܩܐ سمعة. ܐܝ ܗܘܐ ܠܗ ܐܘܦ ܓܘ ܐܢܐ ܗܝܝܘܝܬ̈ܐ، هويات. ܠܐ ܝܘܚ ܪܒܐ ܦܪܫܐ، ܣܒܒ ܝܠܗ ܚܕ ܐܢܫܐ ܝܠܝܦܐ ܒܝܠ الهوية الإثنية، ܗܝܝܘܬܐ ܐܬܢܝܬܐ، ܘܗܝܝܘܬܐ ܐܘܡܬܢܝܬܐ، الهوية القومية، وهوية العرقية، race. ܐܝܐ ܝܠܗ ethnic identity، ܐܝܐ national. ܘܗܠܒܬ ܒܝܕܥܝܐ ܝܬܘܢ ܐܝܐ national ܚܕܬܐ ܝܠܗ ܓܘ ܝܘܠܦܢܐ، ܣܒܒ ܐܬܐ ܠܗ ܡܢ nationalism، ܘnationalism ܦܠܛ ܠܗ ܡܢ أوروبا الغربية، ܡܛܐ ܠܗ ܠܐܬܪ̈ܘܬܢ. ܒܘܬ ܗܕܐ ܓܘ ܚܒܪܐ ܕܐܘܡܬܝܘܬܐ، ܕܐܘܐ ܚܒܪܐ، it including it عنصرية. ܗܕܟܐ ܝܠܗ ܒܐܡܪܐ دراسات. ܘܐܘܐ ܚܒܪܐ ܕnationalism ܦܝܫܠܗ ܡܫܟܚܐ ܫܢܬܐ 1798، ܝܥܢܝ ܪܒܐ متأخر ܝܠܗ ܐܝ هوية، هوية قومية. ܗܠܒܬ ܐܬܐ ܠܢ ܒܬܪ ܕܐܝ هوية قومية، ܐܬܐ ܠܢ النشيد القومي، العلم القومي، ܠܡܘܕܝ القومي، ܟܠܗ ܐܬܐ ܠܢ ܒܬܪ ܕܐܝܐ. ܝܥܢܝ ܩܡ ܠܝܬ ܗܘܐ ܐܘܐ ܣܘܟܠܐ النشيد القومي، ܝܢ العلم القومي، ܠܝܬ ܗܘܐ ܐܘܐ ܣܘܟܠܐ. ܗܕܝܐ ܐܬܐ ܠܗ ܒܬܪ ܕܘܢܝܐ ܡܘܫܟܚ ܠܗ ܠܚܕ ܝܘܠܦܢܐ ܫܡܗ، ܝܢ ܚܕ مصطلح، ܛܚܢܐ ܫܡܗ nationalism. ܗܕܝܐ ܐܚܢܢ ܓܘ ܕܐܢܝ هويات، ܐܚܢܢ ܐܝܬܠܢ ܗܝܝܘܬܐ ܐܬܢܝܬܐ، ܐܝܐ ܝܠܗ ethnic identity. ܠܐܟܐ ܒܐܡܪܐ ܝܠܗ ܐܝܐ ܝܠܗ ܐܝܬܠܗ ܘܪ̈ܝܕܐ، ܐܝܬܠܗ ܕܡܐ، ܐܝܬܠܗ ܚܕ ܕܡܐ، ܐܝܐ هوية ܐܬܢܝܬܐ، ܐܝܬܠܗ ܚܕ ܕܡܐ، ܚܕ ܘܪܝܕܐ. ܐܝܢܐ ܐܝܬܠܗ إرث ثقافي متعدد، ܝܢ إرث ثقافي ܝܠܗ مشترك. ܐܝܐ ܚܕܟܡܐ ܒܠܟܐ ܒܘܫ ܩܘܪܒܐ ܝܠܗ ܐܠܢ ܡܢ ܕܐܡܪܚ nation. ܐܚܢܢ ܓܪܓ ܒܩܪܚ ܠܗ، ܐܚܢܢ ܝܘܚ nation؟ ܝܘܚ أمة؟ ܐܝܬܠܢ ܕܝܠܝܬܐ ܕأمة؟ ܓܪܓ ܒܩܪܚ ܠܗ ܓܢܢ ܡܢ ܡܢܝܢܐ ܓܒܐ ܘܡܢ ܣܛܘܟܣ̈ܐ ܐܚܪ̈ܢܐ ܓܒܐ. ܣܒܒ ܕܐܟܝ ܒܪܝܬܐ ܝܘܬ أمة ܘܥܪܒܝܐ ܝܘܬ ܗܕܟܐ ܡܢܝܢܐ ܝܠܗ أمة؟ ܓܪܓ ܝܕܥܚ، ܓܪܓ ܦܪܫܚ. ܝܥܢܝ ܐܢܐ ܕܐ أدعو إنه ܗܘܚ ܪܒܐ ܗܘܐ ܠܢ دقة، ܗܘܚ دقيقة ܓܘ ܕܐܢܝ ܡܦܠܚܬܐ ܕܐܢܝ ܛܚܢ̈ܐ ܩܕ ܡܨܚ ܡܫܟܚܚ ܫܪܓܐ ܩܐ ܨܘܬܢ ܐܘܡܬܢܝܬܐ. ܘܐܝܬܠܢ ܡܓܕ، ܐܝܬܠܢ ܗܝܝܘܬܐ ܓܢܣܝܬܐ، ܐܝܐ الهوية العرقية. ܐܘܦ ܐܝܐ ܐܝܬܠܗ ܘܪܝܕܐ، ܘܪܝܕܐ ܝܢ ܕܡܐ، ܐܘ ܚܕ ܕܡܐ، ܘܐܝܬܠܗ إرث ثقافي مشترك. ܗܕܝܐ ܐܚܢܢ ܐܝܬ، ܐܚܢܢ ܫܘ ܐܡܪܚ ܬܠܬܐ ܫܡܢ̈ܐ ܕܐܝܬ ܓܘ ܐܘܡܬܢ. ܘܐܘܦ ܐܢܐ ܫܡܢ̈ܐ، ܩܕ ܝܕܥܝܬܘܢ ܐܢܝ ܚܫܒܢ ܐܢܐ ܫܡܢ̈ܐ ܕܥܒܪܘ ܓܘ ܐܘܡܬܢ، ܥܕܬܐ ܝܠܗ ܡܘܥܒܪܬܐ ܓܘ ܐܘܡܬܢ. ܡܫܝܚܝܘܬܐ ܝܠܗ ܡܘܥܒܪܬܐ ܓܘ ܐܘܡܬܢ. ܠܐ ܝܠܗ ܐܘܡܬܢ ܡܘܥܒܪܬܐ ܓܘܗ. ܥܕܬܬܢ ܫܩܠ ܠܗܘܢ ܚܕ ܫܡܐ ܐܝܬ ܗܘܐ ܠܗ ܥܬܝܩܐ ܐܬܢܝܐ ܓܘ ܬܫܥܝܬܢ، ܩܡ ܡܦܠܚܝ ܠܗ ܘܥܒܪܗ ܐܘ ܫܡܐ ܐܬܢܝܐ ܓܘ ܬܫܥܝܬܢ ܘܓܘ ܐܘܡܬܢ. ܗܕܝܐ ܐܚܢܢ ܐܝܟܐ ܝܠܗ هوية ܕܝܢ؟ ܐܡܢ ܝܠܗ هوية ܕܝܢ؟ إثنية ܝܠܗ، هوية عرقية ܝܠܗ، هوية قومية ܝܠܗ؟ ܓܪܓ يدعخ. ܣܒܒ ܐܢ يدعخ، ܐܝܕܢ ܕܠܐ ܗܘܝܢ ܐܘܐ ܦܘܠܓܐ ܕتسمية. ܡܨܚ ܣܙܓܪܚ ܚܕ ܡܢ ܕܐܢܝ. ܣܒܒ ܐܝܟ ܕܐܡܝܪܝ، هوية عرقية ܘإثنية ܪܒܐ ܩܘܪܒܐ ܕܐܘܕܠܐ ܝܢܐ، ܣܒܒ ܒܠܚܡܐ ܝܠܗ ܐܝܬܠܢ ܚܕ ܐܡܐ، ܐܝܬܠܢ ܝܪܬܘܬܐ ܡܫܘܬܦܢܝܬܐ، مشتركة، ܐܝܬܠܢ common heritage. ܝܥܢܝ ܠܘܫܢ، ܠܘܫܐ ܕܗܟܪܝ ܘܠܘܫܐ ܕܡܪܛܠܐ ܟܐ ܕܡܐ ܠܐܘܕܠܐ، ܗܡܙܡܝܬ̈ܐ ܠܫܢܝܗܝ ܕܡܐ ܠܐܘܕܠܐ، ܚܕܟܡܐ ܥܝܕ̈ܐ ܕܡܐ ܠܐܘܕܠܐ، ܚܕܟܡܐ ܡܢܕܝܢ̈ܐ ܕܡܝ. ܐܝܕܢ ܐܝܬܠܢ ܚܕ ܡܢܕܝ مشترك ܒܝܠ ܐܘܕܠܐ. ܘܗܠܒܬ ܐܝܬ ܡܢܕܝܢ̈ܐ ܐܚܪ̈ܢܐ ܠܐ، ܠܐ ܕܡܝ. ܠܒܘܫܬܢ ܠܐ 100 ܓܘ 100 ܕܡܝܐ ܕܒܪܛܠܐ ܡܢ ܩܘܫܢܣ، ܝܢ ܡܢ ܐܫܝܬܐ، ܡܢ ܐܘܪܡܝ. ܠܐ، ܠܐ ܕܡܝܐ، ܣܒܒ ܠܒܘܫܬܐ ܟܐ ܫܩܠܐ ܚܕܟܡܐ ܡܢ ܟܪܝܟܘܬܐ، ܡܢ ܕܗܘ محيط، ܟܐ ܫܩܠܐ ܡܢܕܝ ܡܢܗ. ܐܚܢܢ ܙܐ ܝܘܚ ܚܕܐ ܐܘܡܬܐ ܟܐ ܫܩܠܚ ܡܢ محيط ܘܝܗܒܚ ܩܐ محيط، ܐܝܟ ܕܝܠܗ ܥܝܕܐ ܕܟܠܗ ܐܡܘܬ̈ܐ. ܠܫܢܐ ܙܐ ܗܕܟ، ܐܚܢܢ ܝܗܒܚ ܩܐ ܐܡܘܬ̈ܐ ܠܫܢܐ ܘܫܩܝܠܚ ܡܢ ܐܡܘܬ̈ܐ ܚܫܚܬ̈ܐ ܐܚܪ̈ܢܐ. ܐܘ ܚܕ ܡܢܕܝ ܥܝܕܝܐ ܝܠܗ. ܗܠ ܗܕܝܐ ܩܐ ܛܘܦܣܐ ܓܘ ܟܘܦܐ ܝܢ ܓܘ ܢܓܦ، ܐܢ ܕܘܟܢ̈ܐ ܕܗܘܐ ܠܢ ܡܢܝܢܐ ܘܥܕܬܐ، ܐܝܬ ܚܒܪܐ ܕܡܪܐ، ܝܢ ܡܪܬܝ. ܠܝܬ ܡܪܬܝ ܓܘ قاموس العربية. ܠܝܬ ܡܪܐ ܓܘ قاموس العربي. ܪܚܩܐ ܡܢ ܕܝܘܢ ܚܒܪܐ ܕܡܛܝ. ܠܝܬ ܡܛܝ في القاموس العربية. ܐܝܬ حمار. ܡܛܝ ܝܠܗ ܡܢ ܡܛܐ. ܝܠܗ فعل ܕܝܢ، ܡܛܐ، ܡܡܛܘܝܐ، ܡܛܝܐ ܘܡܛܝܐ. ܣܒܒ ܗܝܓܗ ܐܘ ܕܡܡܛܝ ܗܘܐ ܡܢܕܝ ܩܐ ܡܢܕܝ ܝܗܘܐ طريق حيواني. ܠܝܬ ܡܛܝ في اللغة العربية. بس في اللهجة العراقية. ܣܒܒ ܡܢܢ ܝܠܗ ܫܩܠܬܐ. ܝܥܢܝ ܐܘܐ ܒܥܝܢ ܐܡܪܢ ܠܫܢܐ ܫܩܠܝ ܡܘܕܠܐ، ܝܗܒܝ ܩܐ ܐܘܕܠܐ، ܘܠܐ ܝܠܗ ܥܝܒܐ ܩܕ ܡܬܝܢܬ ܡܢ ܠܫܢ̈ܐ ܐܚܪ̈ܢܐ، ܘܚܫܚܬܐ ܥܒܪܐ ܓܘ ܠܫܢܐ ܘܦܝܫܐ ܚܕ ܡܢܬܐ، ܚܕ جزء ܡܢ ܝܪܬܘܬܘܟ. ܐܚܢܢ ܪܒܐ ܩܡܬܐ ܝܠܗ ܟܣܠܢ ܝܪܬܘܬܐ ܘܗܝܝܘܬܐ، ܪܒܐ ܩܡܬܐ ܝܠܗ، ܝܥܢܝ ܐܝܐ identity ܘheritage ܪܒܐ ܝܢܐ ܐܣܝܪ̈ܐ ܒܐܘܕܠܐ، بحيث ܐܘܐ تراث ܕܝܢ ܐܚܢܢ ܕܘܚܫܢܘܝܐ ܗܝܝܘܬܐ، ܘܐܝ ܝܠܗ هوية ܕܝܢ. ܐܝܟ ܕܐܡܪܝ ܐܢ ܗܡܙܡܬ ܣܘܪܬ، ܐܢܬ ܣܘܪܝܐ. ܐܢ ܠܒܫܬ ܠܒܫܬܐ ܕܝܢ، ܐܢܬ ܣܘܪܝܐ. ܐܢ ܒܫܠܬ ܓܪܕܘ، ܐܢܬ ܣܘܪܝܐ. ܐܢ ܗܕܟܐ ܝܠܗ، ܗܕܟܐ ܝܠܗ ܡܪܐ ܝܘܠܦܢܐ. ܐܝܬܐ ܐܚܢܢ ܩܕ ܚܡܚ ܐܝܐ ܗܝܝܘܬܢ، ܩܕ ܦܝܫܐ ܗܝܝܘܬܢ ܦܪܝܫܬܐ، ܡܢ ܪܫܡܢܬܐ ܓܘ ܐܘܡܬ̈ܐ ܐܚܪ̈ܢܐ، ܓܘ ܥܡܐ ܐܚܪ̈ܢܐ، ܘܠܐ ܝܠܗ ܕܢܛܪܚ ܠܗܘܢ ܐܢܝ ܣܛܘܟܣ̈ܐ ܕܟܘܘܢܐ ܝܢܐ ܩܐ ܗܝܝܘܬܢ. ܚܕ ܡܢܝܗܝ ܝܠܗ ܠܫܢܐ ܕܝܡܐ، ܚܕ ܡܢܝܗܝ ܝܠܗ ܥܝܕ̈ܐ، ܚܕ ܡܢܝܗܝ ܝܠܗ ܠܒܫܬܢ، ܚܕ ܡܢܝܗܝ ܝܠܗ ܫܡܢ̈ܢ، ܚܕ ܡܢܝܗܝ ܫܪܟܐ ܫܪܟܐ، ܪܩܕܢ، ܙܡܪܢ، ܟܠ ܐܢܝ ܒܥܒܪܐ ܝܢܐ ܓܘ ܝܪܬܘܬܢ ܥܬܝܩܬܐ، ܕܐܝܢ ܡܫܬܐܣܐ ܝܠܗ ܩܐ ܗܝܝܘܬܢ ܐܘܡܬܢܝܬܐ. ܗܠܒܬ ܐܝܬܠܢ ܪܒܐ، ܝܥܢܝ ܪܒܐ ܢܝܫܢܩ̈ܐ ܕܗܝܝܘܬܐ ܕܦܝܫܬܐ ܝܢܐ ܓܘܢ، ܕܝܠܗ ܫܘܢܝܬܐ ܡܢ ܐܠܦܝ̈ܐ ܫܢ̈ܐ ܩܐ ܐܕܝܘܡ. ܚܕ ܡܢܝܗܝ ܗܡܫܐ ܐܡܪܚ ܝܠܗ ܝܪܬܘܬܢ ܣܦܘ̈ܬܢܝܬܐ، ܐܘ ܠܫܢܢ ܥܬܝܩܐ، ܪܒܐ ܥܬܝܩܐ ܝܠܗ، ܒܫܪܫܐ ܘܒܚܫܚܬܐ، ܒܠܟܣܝܩܘܢ ܕܝܗ ܪܒܐ ܥܬܝܩܐ ܝܠܗ، ܘܕܘܢܝܐ ܒܐܡܪܐ ܝܠܗ، ܠܐ ܝܘܚ ܐܚܢܢ ܒܐܡܪܐ. ܗܘ ܠܫܢܐ ܬܪܝܢܐ ܓܘ ܥܠܡܐ، ܕܗܠܐ ܦܝܫܐ ܝܠܗ ܗܘܡܙܡܐ، ܝܠܗ ܠܫܢܐ ܣܘܪܬ. ܠܫܢܐ ܝܠܗ، ܐܘ ܠܫܢܐ ܕܝܘܚ ܡܦܠܘܚܐ. ܡܗܕܟ ܐܝܐ ܕܘܢܝܐ ܕܡܪܕܘܬܐ ܘܐܢܐ universities ܘܐܢܐ ܡܣܘܡܐ ܒܠܐ ܗܕܝܐ ܕܐܘ ܠܫܢܐ، ܠܐ ܒܥܝ ܬܠܩ، ܐܝܓܗ ܐܚܢܢ ܒܥܝܚ ܬܠܩ، ܬܙܠ ܡܢܢ. ܘܠܫܢܢ ܠܐ ܬܠܩ، ܐܠܐ ܐܚܢܢ ܠܐ ܗܡܙܡܚ ܒܝܗ. ܠܫܢܐ ܗܘ ܝܠܗ ܕܝܘܡܐܝܬ ܗܡܙܡܬ ܒܝܗ. ܠܫܢܐ ܠܐ ܝܠܗ ܗܘ ܕܦܝܫܐ ܝܠܗ ܐܚܟܝ ܓܘ ܟܬܒ̈ܐ. ܗܘ ܦܝܫܐ ܝܠܗ ܚܘܡܝܐ ܓܘ ܚܕܟܡܐ ܚܘܩ̈ܐ، ܓܘ ܚܕܟܡܐ levels universities، ܐܝܢܐ ܐܢ ܠܐ ܗܡܙܡܬ ܒܝܗ، ܐܢ ܠܐ ܡܦܠܚܬ ܠܗ، ܐܢ ܠܐ ܙܡܪܬ ܠܗ، ܗܘ ܠܫܢܐ ܠܐ ܚܝܐ، ܠܐ ܦܐܫ، ܠܐ ܥܡܪ، ܠܐ ܓܡܪ، ܠܐ ܗܘܝ ܠܗ ܗܝܝܘܬܐ، ܠܐ ܗܘܝ ܠܗ identity. ܘܐܢܐ ܚܫܒܢ ܩܕ ܗܝܝܘܬܐ ܐܘܡܬܢܝܬܐ ܟܡܝܢܬܐ ܝܠܗ، ܟܡܝܢܐ ܝܠܗ ܓܘ ܠܫܢܢ. ܘܚܫܒܢ ܠܐ ܝܠܗ ܓܘ ܫܡܗܢ، ܝܥܢܝ ܫܘܡܗܢ ܫܚܠܦܐ. ܗܝܝܘܬܢ ܠܐ ܝܠܗ ܓܘ ܫܡܢ. ܗܝܝܘܬܢ ܝܠܗ ܓܘ ܠܫܢܢ. ܣܒܒ ܐܢ ܠܫܢܢ ܚܫ ܠܗ، ܐܚܪܢܐ ܗܝܝܘܬܢ ܒܬ ܐܙܠ. ܐܚܪܢܐ ܐܢ ܠܫܢܢ ܚܫ ܠܗ، ܠܐ ܫܪܚ ܝܘܬܪܢܐ ܡܢ ܕܐܘܐ ܫܡܐ ܝܢ ܡܢ ܕܐܘܐ ܫܡܐ، ܡܢ ܕܐܘܐ ܓܒܐ ܝܢ ܡܢ ܕܐܝܐ ܥܕܬܐ، ܠܐ ܫܪܚ ܝܘܬܪܢܐ. ܚܫ ܠܗ. ܓܪܓ ܗܘܚ ܝܨܝܦ̈ܐ، ܡܣܠܢ ܒܠܐ، ܡܢ ܕܐܘܐ ܠܫܢܐ ܛܪܐ. ܐܢܐ ܒܝܕܥܝܐ ܝܘܢ ܐܘ ܡܠܘܐܐ ܕܠܫܢܐ ܝܡܐ ܚܕܟܡܐ ܗܘܝܐ ܝܠܗ، ܒܠܟܐ، ܝܥܢܝ، ܠܐ ܝܠܗ ܡܛܝܐ ܫܦܝܪܐܝܬ ܓܘ ܢܬܝܬ̈ܐ ܕܒܢܝ̈ ܐܘܡܬܢ ܓܘ ܡܥܪܒܐ، ܣܒܒ ܚܕ ܘܩܥܐ ܐܚܪܢܐ ܝܠܗ ܓܘ ܡܥܪܒܐ، ܐܝܢܐ ܐܝ ܘܠܝܬܐ ܝܠܗ، ܝܥܢܝ، ܐܠܢ ܐܡܪܚ ܠܗ. ܣܒܒ ܐܢܐ اختصاص ܕܝܝ ܐܘܐ ܝܠܗ، ܫܘܠܝ ܐܘܐ ܝܠܗ، ܐܢܐ ܓܪܓ ܐܡܪܢ ܠܫܢܐ ܕܝܡܐ ܐܢܢܩܝܐ ܝܠܗ. ܠܐ ܒܪܝܐ ܕܐܡܪܢ ܚܕ ܡܢܕܝ ܐܚܪܢܐ. ܐܢܐ ܝܘܢ ܕܓܘܠܐ، ܐܢܐ معلومات ܝܢ ܫܩܝܠܐ، ܐܢܐ شهادات ܝܢ ܫܩܝܠܐ، ܕܝܢܐ ܥܒܝܕܐ نقاش، مناقشة ܐܢܫ̈ܐ، ܝܥܢܝ، ܥܠܝܐ ܓܘ ܗܘܢܐ ܘܓܘ ܡܪܕܘܬܐ. ܠܐ ܒܪܝܐ. ܓܪܓ ܐܡܪܢ ܠܫܢܐ ܝܡܐ ܐܢܢܩܝܐ ܝܠܗ ܦܐܫ ܚܘܡܝܐ، ܣܒܒ ܐܢ ܠܫܢܐ ܝܡܐ ܚܡܚ ܠܗ، ܗܝܝܘܬܐ ܒܬ ܚܡܚ ܠܗ. ܝܥܢܝ ܐܝܐ ܐܓܪܬܝ ܝܠܗ. ܐܢܐ ܠܐ ܡܨܢ ܫܚܠܦܢ ܠܗ ܕܝܗ ܒܬܪܗ. ܐܢܐ ܠܐ ܡܨܢ ܫܚܠܦܢ ܠܗ. ܐܚܪܢܐ ممكن ܫܚܠܦܝ ܠܗ، ܐܝܬܠܗ ܚܕܐ ܐܓܪܬܐ ܐܚܪܬܐ، ܐܢܐ ܡܝܩܪܢ ܟܠܗ ܐܓܪ̈ܝܬܐ، ܡܝܩܪܢ ܟܠܗ ܚܝܠܐ، ܟܠܗ ܪܥܝܢܐ، ܣܒܒ ܐܚܢܢ ܟܠܢ ܕܝܘܚ ܗܡܙܘܡܐ ܘܕܪܫܐ، ܐܚܢܢ ܟܠܢ ܒܥܝܚ ܚܙܚ ܚܕܟܡܐ ܫܪܓܐ ܩܐ ܕܐܘܐ ܩܛܪܐ ܕܐܝܬ ܓܘ ܐܘܡܬܢ. ܒܥܝܚ ܚܙܚ ܠܗܘܢ حلول، ܠܐ ܝܘܚ ܡܨܝܐ، ܠܐ ܝܘܚ ܝܕܥܝܐ ܡܘ ܥܒܕܚ. ܫܒܩܚ ܠܗ ܐܙܠ ܗܕܟܐ؟ ܫܒܩܚ ܠܗ ܠܫܢܢ ܘܐܙܠܚ؟ ܙܒܢܚ ܠܗ ܐܘܡܬܢ ܘܐܙܠܚ؟ ܠܐ ܐܚܢܢ ܡܪܘܡܐ ܝܘܚ slogan، ܠܝܬ ܠܢ ܐܘܡܬܐ ܩܐ ܙܒܘܢܐ. ܗܕܝܐ ܚܕܟܡܐ ܕܐܡܪܝ ܠܝ ܗܐ، ܚܕܟܡܐ ܡܢ ܦܪ̈ܨܘܦܐ، ܝܢ ܓܒ̈ܐ، ܝܢ ܫܘܬܐܣ̈ܐ، ܝܢ ܗܘܢܐ ܙܒܘܢܐ. ܠܝܬ ܠܢ ܫܘܠܐ ܕܐܢ ܚܕܟܡܐ، ܐܝܬ ܠܢ ܫܘܠܐ ܒܓܢܢ. ܫܦܝܪܬܐ ܝܠܗ ܙܒܢܚ ܠܗ ܠܫܢܢ؟ ܫܦܝܪܬܐ ܝܠܗ ܙܒܢܚ ܠܗ ܡܢܕܝܢ̈ܐ؟ ܐܝܬ ܠܢ ܐܘܐ ܝܪܬܘܬܐ ܕܝܠܗ ܐܬܝܐ ܐܢܐ 5000 ܫܢ̈ܐ، ܘܐܒܗ̈ܢ ܝܗܒܝܢܐ ܕܡܐ ܥܠܝܗܝ. ܠܐ ܒܠ ܐܬܪ̈ܘܬܢ ܦܝܫܐ ܝܢܐ ܫܘܬܐܣ̈ܐ ܒܫܡܢ̈ܐ ܕܝܢ. ܝܥܢܝ ܕܩܠܐ ܘܦܪܬ ܘܐܢܝ ܫܡܢ̈ܐ ܕܡܬܘܬ̈ܐ، ܫܡܢ̈ܐ ܕܡܕܝܢܬ̈ܐ. ܡܘܕܝ ܝܠܗ ܪܫ ܛܘܪܐ؟ ܪܫ ܥܝܢܐ، ܪܐܣ ܥܝܢ. ܡܘܕܝ ܝܢܐ ܐܢܝ ܫܡܢ̈ܐ؟ ܡܐܝܟܐ ܐܬܐ ܠܗܘܢ؟ ܠܐ ܐܝܬ ܗܘܐ ܚܕ ܐܢܫܐ ܩܕܡܝܐ ܝܬܝܒܐ ܓܒܝܗܝ، ܗܘ ܐܢܫܐ ܩܡ ܫܡܗ ܠܗܘܢ ܐܢܝ ܐܪ̈ܥܬܐ ܘܛܘܪ̈ܢܐ ܒܫܡܗ، ܒܠܫܢܗ، ܣܒܒ ܠܐ ܝܕܥܝ ܗܘܘ ܠܫܢܐ ܐܚܪܢܐ. ܠܐ ܝܠܗ؟ ܐܝܓܗ ܫܒܩܚ ܠܗܘܢ ܐܙܠܚ. ܒܘܩܪܐ ܝܠܗ. ܐܝܬܠܢ ܚܪܬܐ ܝܪܬܘܬܐ ܪܢܝܬܐ ܕܝܠܗ ܫܘܢܝܬܐ ܩܐܠܢ. ܝܥܢܝ ܗܘ تراث فكري، ܗܘ ܩܕܡܝܐ ܕܝܠܗ ܡܘܛܝܢ، ܝܠܗ ܚܝܪ ܚܟܝܡܐ. ܝܠܗ ܒܠܫܢܐ ܒܓܕ ܗܘܣ، ܗܐ. ܝܠܗ ܟܬܝܒܐ ܕܪܐ 8 ܩܕܡ ܡܫܝܚܐ. ܣܒܒ ܓܘ ܕܐܝ ܡܠܚܡܐ ܕܐܚܝܪ ܚܟܝܡܐ، ܐܝܬ ܚܕܟܡܐ ܫܡܢ̈ܐ ܦܪ̈ܨܘܦܝܐ، ܦܪ̈ܨܘܦܐ، ܗܠ ܐܕܝܘܡ ܟܐ ܡܦܠܚܚ ܠܗܘܢ. ܐܝܬ ܐܚܝܩܪ، ܐܚܢܢ ܡܦܠܚܚ ܐܚܝܩܪ. ܠܝܬ ܐܘܡܘܬ̈ܐ ܐܚܪ̈ܢܐ ܐܡܪܝ ܐܚܝܩܪ. ܐܝܬ ܢܕܢ، ܝܢ ܝܘܢܕܢ، ܝܢ ܝܘܢܕܡ. ܐܚܢܢ ܡܝܬܚ ܫܡܐ ܝܘܢܕܡ. ܐܘܡܘܬ̈ܐ ܐܚܪ̈ܢܐ ܠܐ ܡܬܝ ܫܡܐ. ܐܝ ܐܝܬ ܓܘ ܐܢܐ ܡܠܚܡܐ ܓܘ ܐܚܝܪ ܚܟܝܡܐ. ܐܝܐ ܟܬܝܒܬܐ ܝܠܗ ܕܪܐ 8 ܩܕܡ ܡܫܝܚܐ، ܘܦܝܫܬܐ ܝܠܗ ܡܫܟܚܬܐ ܕܪܐ ܕ5 ܩܕܡ ܡܫܝܚܐ ܓܘ ܡܨܪ. ܗܕܐ ܫܡܢ̈ܐ ܐܚܪ̈ܢܐ، ܣܪܓܘܢ، ܢܡܪܘܕ، ܣܢܚܝܪܘ، ܐܢܝ ܟܠ ܫܡܢ̈ܐ ܫܩܝܠܐ ܡܢ ܬܡܐ. ܫܡܢ̈ܐ ܕܝܘܡܢ̈ܐ، ܫܒܬܐ ܘܚܕܒܫܒܐ ܘܬܪܘܫܒܐ ܘܬܠܬܒܫܒܐ ܘܐܪܒܘܫܒܐ، ܐܢܐ ܕܝܢ ܝܢܐ. ܗܘܢ ܥܒܝܪܐ ܓܘ ܠܫܢ̈ܐ ܐܚܪ̈ܢܐ، ܗܐ. ܐܘܦ ܫܡܐ ܕܝܪܚܐ. ܡܢ ܐܟܕܝܐ ܢܝܣܢܘ ܘܬܡܘܙܘ ܘܐܢ ܐܝܪܘ، ܟܠܗ ܦܝܫܠܗ ܐܝܪ ܘܢܝܣܢ ܘܫܒܛ ܘܠܐ ܝܕܥܢ ܡܘܕܝ. ܐܢܝ ܫܡܢ̈ܐ ܕܝܢ ܝܢܐ. ܠܐ ܝܢܐ ܕܥܪܒܝܐ. ܥܪܒܝܐ ܝܠܗ رمضان وذو الحجة وذو الكعبة، ܝܠܗ، ܐܢܝ ܕܥܪܒܝܐ ܐܢܝ ܝܢܐ. ܐܢܝ ܕܝܢ ܝܢܐ ܟܠܗ. ܝܥܢܝ ܗܠܐ ܦܝܫܐ ܝܢܐ ܡܘܦܠܚܐ. ܪܫܐܝܬ ܓܘ ܡܪܕܘܬܐ ܕܡܕܢܚܐ ܡܨܥܝܐ. ܐܢܝ ܕܝܢ ܝܢܐ. ܐܝܢܐ ܐܚܢܢ ܐܢ ܠܐ ܡܨܚ ܡܙܒܛܚ ܕܝܢ ܝܢܐ، ܗܠܒܬ ܐܢܝ ܒܘܫ ܚܝܠܢ̈ܐ ܝܢܐ، ܒܘܫ ܡܨܝܢ̈ܐ ܝܢܐ، ܕܐܡܪܝ ܕܝܢ ܝܢܐ ܘܒܫܩܠܝ ܠܗ ܡܢܢ. ܐܦܢ ܐܢܝ ܚܕܟܡܐ ܡܢܝܗܝ ܕܝܢܐ ܫܪܝܪ̈ܐ ܓܘ ܟܠ ܐܢܐ قواميس، ܚܙܝܬ ܚܕ ܚܒܪܐ ܟܐ ܟܬܒܝ ܐܪܡܝܐ. ܝܥܢܝ ܗܘ ܐܢܫܐ ܕܝܠܗ ܡܓܕ، ܝܥܢܝ ܝܕܘܥܐ ܒܠܫܢܐ ܘܝܕܥ ܘܝܠܗ ܚܕ ܐܢܫܐ ܨܦܝܐ، ܟܐ ܟܬܒ ܠܗ ܡܐܝܟܐ ܝܠܗ ܫܪܫܐ. ܓܘ ܪܒܐ قواميس عربية ܒܚܙܝܬܘܢ ܐܘܐ ܚܒܪܐ ܐܪܡܝܐ. ܐܝܬܠܢ ܡܢܕܝܢ̈ܐ ܐܚܪ̈ܢܐ ܕܐܝܬ ܓܘ ܐܬܪ̈ܘܬܢ، ܐܝܬ ܐܢܐ ܕܝܪ̈ܐ ܘܥܘܡܪ̈ܢܐ. ܐܚܢܢ ܚܫܒܚ ܟܠ ܡܐ ܕܐܝܬ ܗܘܐ ܓܘܗ ܥܕܬܐ، ܐܝܐ ܠܐ ܝܠܗ ܡܬܗܘܝܢܝܬܐ. ܐܝ ܡܘܕܝ ܐܘܡܬܐ ܝܠܗ ܟܠ ܡܬܐ ܓܘܗ ܥܕܬܐ ܝܢ ܕܝܪܐ؟ ܚܕܟܡܐ ܓܗ̈ܐ ܥܕܬܘܬ̈ܐ ܠܝܬ ܗܘܐ ܠܗܘܢ ܟܗܢ̈ܐ، ܣܒܒ ܠܝܬ ܗܘܐ ܠܗܘܢ ܟܗܢ̈ܐ ܡܠܝܢ̈ܐ، ܐܝܢܐ ܐܝܬ ܗܘܐ ܥܕܬܐ. ܐܘܦ ܐܝܐ ܒܕܝܪܐ ܒܐܡܪܐ ܝܠܗ ܐܬܘܪ̈ܝܐ ܩܕܡܬܐ، ܝܥܢܝ ܐܝܐ ظاهرة العبادة، ܪܒܐ ܝܗܘܐ ܚܝܠܢܬܐ ܓܘ ܡܪܕܘܬܐ ܕܢܗܪܝܢܝܐ. ܪܒܐ دور عبادة ܐܝܬ ܗܘܐ. ܗܐ ܐܚܢܢ ܚܢܦ̈ܐ، ܥܕܢܐ ܕܚܢܦܘܬܐ. ܡܕܝܢ ܐܘܐ ܥܝܕܐ، ܐܘܐ tradition، ܥܒܪܗ ܓܘ ܡܫܝܚܝܘܬܐ. ܚܙܚ ܪܒܐ ܕܝܪ̈ܘܬܐ، ܪܒܐ ܥܕܬܬ̈ܐ ܐܝܬ ܓܘ منطقة ܕܝܢ، ܘܒܪܝܫܐܝܬ ܐܢܝ ܕܦܝܫ ܠܗܘܢ ܗܠ ܐܕܝܘܡ، ܝܢܐ ܓܘ ܛܘܪ̈ܢܐ. ܠܐ ܝܗܘܐ ܓܘ ܕܫܬܐ، ܕܫܬܐ ܚܫ ܠܗ ܡܢܢ. ܐܝܬ ܗܘܐ ܠܢ ܓܘ ܡܟܐ، ܐܝܬ ܗܘܐ ܠܢ ܡܝܛܪܦܘܠܝܛܐ ܘܡܛܪ̈ܢܐ ܘܩܫܝܫ̈ܐ، ܚܫ ܠܗܘܢ ܡܢܢ. ܓܘ ܝܡܢ ܗܕܟ، ܓܘ إمارات ܗܕܟ. ܐܝܢܐ ܓܘ ܛܘܪ̈ܢܐ ܦܝܫ ܠܗܘܢ ܚܘܡܝܐ ܐܢ ܕܝܪ̈ܘܬܐ ܘܥܘܡܪ̈ܢܐ، ܣܒܒ جغرافيا ܛܘܠ ܠܗ ܕܘܪ، ܣܒܒ ܟܝܢܐ ܛܘܠ ܠܗ ܪܒܐ ܓܪܐ. ܚܬܐ ܐܝܬܠܢ ܚܕܟܡܐ ܡܢ ܕܐܢܝ حرف، ܐܢܝ ܨܢܝܥܬ̈ܐ، ܡܛܪܨܚ ܗܘܐ ܠܗܘܢ. ܗܕܝܐ ܕܐܟܝ ܐܬܘܪ̈ܝܐ ܕܝܢ ܛܘܪܨ ܠܗܘܢ ܥܪܩ؟ ܐܡܪܐ ܝܢܐ ܟܬܒ̈ܐ، ܐܡܪܐ ܝܢܐ ܐܘܐ ܦܝܙܐ، ܐܘܐ ܒܝܪܐ ܐܝܬ ܗܘܐ ܒܥܕܢܐ ܕܐܬܘܪ̈ܝܐ ܚܡܦܐ. ܘܐܝܐ ܛܪܨܐ ܕܥܪܩ ܠܐ ܝܠܗ ܚܕ ܡܢܕܝ ܗܣܢܝܐ، ܒܥܝ ܠܗ ܡܘܚܐ. ܕܐܟܝ ܐܬܝ ܡܢ ܚܒܘܫ̈ܐ ܥܒܕܬ ܥܪܩ؟ ܡܢ ܥܢܒ̈ܐ ܦܠܛܬ ܚܕ ܡܢܕܝ؟ ܠܐ، ܒܥܝ ܠܗ ܡܘܚܐ. ܒܥܝ ܠܗ ܬܚܡܢܬܐ. ܒܥܝ ܠܗ تخمير، ܚܪܬܐ تقطير، ܚܪܬܐ، ܟܠ ܐܢܝ ܡܢܕܝܢ̈ܐ. ܐܘܐ ܡܘܚܐ ܕܝܠܗ ܥܒܝܕܐ ܩܡ ܐܠܦ̈ܐ ܫܢ̈ܐ، ܐܝܟ ܠܐ ܡܪܐ ܗܕܝܐ. ܒܝܕܥܝܐ ܝܬܘܢ ܝܘܠܦܢܐ ܝܒܢܐ ܡܢܕܝ ܠܡܢܕܝ. ܝܥܢܝ ܝܘܠܦܢܐ ܕܐܕܝܘܡ ܒܢܝܐ ܝܠܗ ܠܚܕ ܡܢܕܝ ܕܝܠܗ ܩܡ ܐܠܦ̈ܐ ܫܢ̈ܐ. ܐܘܐ ܝܠܗ ܗܘ ܡܢܕܝ ܐܣܝܐ ܕܒܥܝܢ ܗܘܐ ܐܡܪܢ ܗܘܐ ܠܗ. ܘܠܐ ܝܕܥܢ ܐܢ ܗܘܝ ܠܢ ܥܕܢܐ ܩܕ ܕܪܫܚ ܕܐܘܐ قائم ܕܝܢ، قائم ܐܘܡܬܢ، ܓܘ ܐܬܪ̈ܘܬܐ ܕܓܠܘܬܢ، ܡܨܚ ܕܪܫܚ ܠܗ، ܡܨܚ ܚܕܟܡܐ حلول ܚܙܚ ܡܘܕܝ ܝܠܗ ܒܪܝܐ، ܐܝܟܐ ܚܙܚ ܠܗ ܓܢܢ، ܡܘ ܥܒܕܚ، ܕܐܟܝ ܦܠܚܚ، ܡܐ ܛܒ ܡܐ ܫܦܝܪ. ܣܒܒ ܐܝܟ ܕܐܡܝܪܝ ܗܘ ܡܢܕܝ ܒܘܫ ܐܢܢܩܝܐ ܝܠܗ، ܐܢܐ ܗܡܘܢܐ ܝܘܢ ܩܕ ܗܡܘܢܐ ܝܘܢ ܩܕ ܐܢܝ ܣܛܘܟܣ̈ܐ ܕܐܝܬܠܢ ܦܝܫܐ ܓܘ ܝܪܬܘܬܢ ܥܡܡܝܬܐ، ܝܪܬܘܬܢ ܦܝܫܬܐ ܝܠܗ ܡܫܘܢܝܬܐ ܩܐܠܢ ܡܢ ܕܪܐ ܠܕܪܐ، ܐܚܢܢ ܐܢ ܡܨܚ ܚܡܚ ܠܗ، ܗܝ ܥܕܢܬܐ ܡܨܝܐ ܝܘܚ ܕܚܡܚ ܠܗ ܗܝܝܘܬܢ. ܐܢ ܐܢܝ ܥܕܬܢ، ܐܢ ܐܢܝ ܠܒܫܢ، ܐܢ ܐܢܝ ܙܒܝܬܢ، ܐܢܝ ܚܠܝܬܢ، ܐܘܐ ܠܫܢܢ، ܐܘܐ تراث ܠܫܢܢ، ܐܘܐ ܠܟܣܝܩܘܢ ܕܝܢ ܐܢ ܚܫ ܠܗ، ܐܚܢܢ هوية ܕܝܢ ܒܬ ܗܘܝܐ ܓܘܗ question mark. ܠܐ ܗܘܝܐ هوية ܨܦܝܬܐ. ܒܬ ܗܘܝܐ هوية ܡܙܝܓܬܐ ܡܢ هويات ܐܚܪ̈ܢܐ، ܗܝ ܥܕܢܬܐ ܒܬ ܬܠܩܐ ܐܠܢ ܣܒܒ ܡܢܝܢܢ ܒܨܘܪܐ ܝܠܗ، ܚܝܠܢ ܒܨܘܪܐ ܝܠܗ، ܣܒܒ ܒܝܕܥܝܐ ܝܬܘܢ، ܝܥܢܝ ܡܢܝܢܐ ܝܢܐ ܚܝܠܐ. ܐܕܝܘܡ ܐܚܢܢ ܡܢܝܢܐ ܒܨܘܪܐ ܝܠܗ. ܘܐܚܢܢ ܠܐ ܝܕܥܚ ܗܠܒܬ، ܝܥܢܝ ܝܕܥܚ ܚܕܟܡܐ ܡܢܢ، ܐܝܟܐ ܚܫ ܠܗܘܢ ܐܢܝ 6 ܡܠܝܘܢ̈ܐ، ܡܢ 6 ܡܠܝܘܢ̈ܐ ܟܬܒ̈ܐ ܒܐܡܪܐ ܝܢܐ. ܐܝܓܗ ܕܐܬܐ ܠܗܘܢ ܥܪ̈ܒܝܐ ܣܦܚ ܠܗܘܢ ܠܡܘܨܠ ܘܐܪܙܕܢܢ ܘܢܝܢܘܐ، ܡܢܝܢܐ ܢܣܛܪ̈ܐ، ܐܚܢܢ ܒܐܡܪܐ ܦܠܛ ܗܘܐ ܡܢ 6 ܗܠ 8 ܡܠܝܘܢ̈ܐ. ܐܝܟܐ ܦܝܫ ܠܗܘܢ 6 ܡܠܝܘܢ̈ܐ ܕܪܐ ܕܫܒܥܐ ܡܫܝܚܝ̈ܐ؟ ܐܝܟܐ ܦܝܫ ܠܗܘܢ؟ ܐܝܟܐ ܦܝܫ ܠܗܘܢ ܐܢܝ ܢܣܛܘܪ̈ܢܝܐ ܕܝܗܘܘ ܓܘ نجف ܘܓܘ حيرة ܘܓܘ بصرة؟ ܐܝܟܐ ܚܫ ܠܗܘܢ؟ ܠܐ ܓܪܓ ܝܕܥܚ. ܝܥܢܝ ܪܒܐ ܡܢܢ ܒܝܕܥܝܐ ܝܘܚ ܐܝܟܐ ܚܫ ܠܗܘܢ ܘܡܘ ܒܪܐ ܠܗ ܒܝܢ. ܗܠ ܐܟܐ ܒܟܠܢ، ܐܦܢ ܐܝܬ ܠܝ ܪܒܐ ܡܓܕ ܩܐ ܐܡܪܐ، ܐܚܟܝ ܥܕܢܐ ܠܐ ܒܥܝܢ ܥܒܪܐ ܥܠܘܟܘܢ، ܘܐܢܐ ܐܡܝܢܐܝܬ ܩܡ ܛܥܢ ܓܪܒܢ ܗܡܙܡܢ ܦܠܝܣ ܚܕ ܣܥܬ ܘܒܘܫ ܚܕܟܐ ܩܕ ܟܢܫܝ ܠܐ ܥܪܩ ܡܢܝ، ܣܒܒ ܐܢܐ ܝܕܥܢ ܒܪܢܫܐ ܟܟܚ، ܒܪܢܫܐ ܣܩܕ، ܐܝܡܢ ܚܕܟܐ ܗܡܙܡܬܐ ܝܪܝܟܐ. ܐܢܐ ܒܟܠܢ ܗܠ ܐܟܐ، ܘܡܢܕܪܫ ܒܕܝܢܐ ܘܡܢܬܐ ܡܢ ܟܠܘܟܘܢ ܕܝܬܘܢ ܐܬܝܐ، ܕܠܐ ܬܦܘܬ ܟܠܘܟܘܢ ܐܝܬ ܠܝ ܐܝܩܪܐ ܩܐܠܘܟܘܢ، ܘܒܗܝܒܝ ܚܙܢܘܟܘܢ ܓܘ ܚܘܦܛ̈ܐ ܐܚܪ̈ܢܐ، ܐܢ ܡܨܚ ܚܙܚ ܐܘܕܠܐ ܓܘ ܚܘܦܛ̈ܐ ܐܚܪ̈ܢܐ. ܗܘܝܬܘܢ ܒܣܝܡܐ ܪܒܐ ܐܚܬܘܢ ܘܒܫܘܬܦܘܬܐ. ܡܢܝ ܐܝܬ ܠܗ ܒܘܩܪ̈ܐ ܠܦܘܬ ܕܐܘܐ ܡܢܕܝ ܕܗܘܡܙܡ ܠܢ، ܒܘܩܪ̈ܐ ܐܚܪ̈ܢܐ، ܐܝܬ ܠܗ ܡܚܬܝܬ̈ܐ، ܐܢܐ ܗܙܪ ܝܘܢ ܐܝܟ ܡܨܝܬܝ. دكتور. ܒܣ ܚܕ ܡܢܕܝ ܒܥܝܢ ܗܡܙܡܢ ܒܘܬ ܚܒܪܐ ܕܚܡܦܐ. ܝܥܢܝ ܪܒܐ ܡܢ ܕܐܢܝ ܡܢܬܢܝ̈ܐ ܫܡܥܝ ܩܕ ܐܬܘܪ̈ܝܐ ܚܡܦܐ ܝܠܗ ܟܪܒܝ، ܚܙܝ ܠܗ ܚܕ ܣܥܪܬܐ ܝܠܗ، ܝܢ ܝܠܗ ܒܪܩܘܒܠ ܕܐܡܪܬ ܟܦܘܪܐ. ܒܣ ܚܒܪܐ ܕܚܡܦܐ ܐܢܐ ܚܫܒܢ ܝܠܗ ܓܘ ܟܣ ܢܩܣܐ، ܝܥܢܝ ܟܠ ܐܢܫܐ ܕܡܗܡܢ ܒܐܠܗ̈ܐ ܐܚܪ̈ܢܐ، ܠܐ ܝܠܗ ܐܠܗܐ ܕܟܪܣܛܝܢܐ، ܐܡܪܚ ܠܗ ܚܡܦܐ. ܝܥܢܝ ܠܐ ܝܠܗ ܡܥܢܝܐ ܗܘ ܐܢܫܐ ܠܝܬ ܗܘܐ ܠܗ ܐܠܗܐ، ܐܝܬ ܗܘܐ ܐܠܗܐ ܕܓܢܗ ܕܝܗ. ܒܣ ܝܥܢܝ ܠܐ ܝܠܗ ܡܥܢܝܐ ܟܦܘܪܐ، ܝܥܢܝ ܠܐ ܫܩܠܚ ܠܗ ܗܝ ܚܒܪܐ ܕܚܡܦܐ ܚܕ ܣܥܪܬܐ، ܝܥܢܝ ܨܘܪܐ ܚܕ ܐܠܗܐ ܠܐ ܝܘܚ ܚܕ ܣܥܪܬܐ ܚܡܦܐ. ܒܚܫܒܢ ܐܢ ܒܠܟܐ ܝܩܪ ܡܢܝ، ܐܝܬ ܗܘܐ ܚܒܪܐ ܫܡܗ ܥܪܒܝ ܐܡܪܝ ܠܗ حنيف. حنيف؟ حنيف. حنيف ܘܚܡܦܐ ܚܕ ܫܪܫܐ ܝܠܗ. ܚܝܬ ܢܘܢ ܦܐ، ܚܡܦܐ، ܐܢܝ ܐܡܪܝ ܚܐ ܢܘܢ ܦܐ. ܟܣ ܡܫܠܡܢ̈ܐ ܐܡܪܐ ܚܒܪܐ ܕحنيف، ܟܠ ܚܕ ܐܢܫܐ ܕܠܐ ܝܠܗ ܟܪܣܛܝܢܐ ܝܢ ܝܗܘܕܝܐ ܝܢ ܡܫܠܡܢܐ، ܐܝܢܐ ܡܗܡܢ ܒܝܕ ܐܠܗܐ، ܐܘ ܩܪܝ ܗܘܐ ܠܗ حنيف. ܦܠܐ ܝܠܗ ܚܕ ܡܨܘܪܬܐ. ܐܗܐ ܢܘܩܙܐ ܩܕܡܝܐ. ܢܘܩܙܐ ܕܬܪܝ، ܗܡܙܡܢ، ܐܝܬ ܚܕ ܗܡܙܡܢ ܩܕ ܐܢܐ ܫܘܡܗ̈ܐ ܕܝܠܗ ܐܬܝܐ ܐܠܢ، ܒܛܘܦܣܐ ܣܘܪܝܝܐ، ܟܠܕܝܐ، ܐܬܘܪܝܐ، ܐܝܬ ܠܗ ܡܘܚܒ̈ܐ. ܘܐܢܐ ܒܥܝܢ ܝܕܥܢ إنه ܐܢܐ ܚܫܒܢ، ܚܫܒܬܝ، ܩܐ ܛܘܦܣܐ ܚܒܪܐ ܕܣܘܪܝܝܐ ܠܐ ܐܝܬ ܡܘܚܒ̈ܐ، ܣܒܒ ܚܒܪܐ ܕܣܘܪܝܝܐ ܝܗܘܐ ܩܕܡ ܕܦܪܫܐ ܥܕܬܐ، ܩܕܡ ܕܐܝܬ ܥܕܬܐ. ܐܝܬ ܗܘܐ ܚܒܪܐ ܕܣܘܪܝܝܐ، ܐܝܬ ܗܘܐ ܠܫܢܐ ܣܘܪܝܝܐ، ܘܟܬܒܐ، ܕܐܡܪܚ ܕܥܬܝܩܐ ܚܕ العهد الجديد ܒܠܫܢܐ ܥܪܒܝܐ ܬܘܪܓܡ ܠܗ ܠܫܢܐ ܣܘܪܝܝܐ، ܕܪܐ ܕܐܪܒܥܐ، ܗܪ ܠܝܬ ܠܐ ܝܗܘܐ ܦܠܝܐ ܥܕܬܐ. ܦܐ ܐܝܬ ܗܘܐ ܐܗܐ ܫܡܐ ܣܘܪܝܝܐ، ܐܠܐ ܐܚܢܝ ܩܪܝܚ ܗܘܐ ܠܗ ܓܢܢ ܣܘܪܝܝܐ، ܘܕܐ، ܘܠܐ ܡܚܫܒܐ ܚܒܪܐ ܐܬܘܪܝܐ ܦܝܫܐ ܝܠܗ ܡܘܪܐ ܥܕܬܐ. ܣܒܒ ܠܝܬ ܚܕܐ ܥܕܬܐ ܩܕܡܬܐ، ܝܥܢܝ ܩܕܡ ܕܗܕܝܐ ܡܘܪܚ ܗܘܐ ܠܗ ܫܡܐ ܕܐܬܘܪܝܐ ܓܘ ܥܕܬܐ ܕܡܕܢܚܐ، ܠܝܬ ܗܘܐ ܚܕܐ ܥܕܬܐ ܫܡܐ ܕܝܗ ܐܬܘܪܝܐ. ܒܣ ܚܕ ܫܡܐ، ܛܥܡ ܦܚܠܬܐ ܠܝܬ ܚܕ ܡܢ ܐܢܫ̈ܐ ܟܠܕܝ̈ܐ ܠܐܟܐ ܕܠܐ ܟܪܒܝ ܝܥܢܝ. ܘܟܠ ܐܢܫ̈ܐ ܝܕܥܝ، ܐܚܟܝ ܚܕ ܚܒܪܐ ܕܘܙ ܦܝܫܐ ܝܠܗ ܡܘܪܐ ܠܥܕܬܐ، ܦܐ ܝܠܗ ܥܕܬܐ ܕܝܗ، ܥܕܬܐ ܕܢܘܟܪ̈ܝܐ ܝܠܗ ܡܘܪܐ ܕܓܘܢ، ܝܠܗ ܫܡܐ ܕܟܠܕܝ̈ܐ، ܝܠܗ ܒܠܟܐ ܓܘ ܬܫܥܝܬܐ ܕܚܕ ܡܢ ܥܕܬܐ ܕܢܣܛܘܪ̈ܝܐ ܘܥܕܬܐ ܕܡܕܢܚܐ ܓܘ ܩܘܦܪܘܣ. ܐܝܓܗ ܕܦܝܫ ܠܗ ܥܕܬܐ ܕܝܗ ܪܒܐ ܙܒܘܢ ܘܩܛܥ ܠܗ ܐܣܘܪܐ ܕܝܗ ܡܢ ܩܘܢܛܪܘܢ ܕܥܕܬܐ، ܕܪܐ ܕ15، ܦܝܫ ܠܗܘܢ، ܦܝܫ ܠܗܘܢ ܟܬܘܠܝܟ، ܐܝܓܗ ܩܘܦܪܘܣ ܚܟܡܝ ܗܘܐ ܠܗ، ܐܢ ܐܡܪܝ ܗܘܐ ܠܗ temple knights، ܝܥܢܝ فرسان المعبد، ܐܝܓܗ ܫܩܝܠ ܠܗ ܒܬܪ ܥܪܩ ܠܗܘܢ ܡܢ ܦܠܣܛܝܢ، ܥܪܩ ܠܗܘܢ ܬܡܐ. ܐܢܝ ܒܘܩܪ ܠܗܘܢ ܐܢܐ ܐܢܫ̈ܐ ܗܕܟܐ ܝܠܗ ܦܝܫ ܠܗ ܡܘ ܩܪܚ ܫܡܐ، ܩܪܝܬܘܢ ܠܗ ܟܠܕܝ̈ܐ. ܣܒܒ ܐܝܓܗ ܐܚܟܝ ܝܕܥܝ ܗܘܘ ܐܝܬ ܗܘܐ ܟܠܕܝ̈ܐ ܘܐܬܘܪ̈ܝܐ ܚܕ ܡܢܕܝܢ̈ܐ ܓܘ ܡܢ ܟܬܒܐ ܩܕܝܫܐ. ܦܐ ܐܢܐ ܠܐ، ܩܕ ܠܐ، إنه ܠܐ ܝܠܗ ܥܕܬܐ ܡܘܪܬܐ ܠܗ ܐܢܐ ܡܢܕܝܢ̈ܐ. ܝܥܢܝ ܠܐ ܒܥܝܢ ܬܘܕܚ اتهام ܩܐ ܥܕܬܐ ܩܕ ܐܝ ܝܠܗ ܕܪܝܬܐ ܠܗ ܦܘܠܓܐ. ܕܘܙ ܐܝܬ ܗܘܐ ܦܘܠܓܐ ܒܝܠ ܥܕܬ̈ܐ ܐܝܓܗ. ܐܝܢܐ ܐܦ ܚܕ ܠܐ ܩܪܐ ܗܘܐ ܫܡܐ ܚܕ ܕܘ ܐܚܪܢܐ. ܟܠ ܚܕ ܚܫܒ ܠܗ ܓܢܗ ܐܘ ܥܕܬܐ ܕܓܢܗ، ܠܐ ܡܘܪ ܠܗ ܫܡܐ ܓܢܗ. Thank you. ܒܣܝܡܐ ܪܒܐ ܪܒܐ. ܓܘܘܒ ܚܕ. ܒܣܝܡܐ ܪܒܐ ܪܒܐ ܠܒܘܩܪܘܟ ܪܒܐ. ܫܠ ܡܢ ܒܘܩܪܐ ܬܪܝ. ܪܒܐ ܫܪܝܪܬܐ ܝܠܗ ܗܡܙܡܬܘܟ ܩܕ ܚܒܪܐ ܕܣܘܪܝܝܐ ܐܚܢܝ ܡܘܦܠܚ ܠܗ ܡܢ ܩܕܡ ܡܫܝܚܐ. ܘܠܐ ܩܪܝ ܠܢ ܐܚܢܝ ܐܬܘܪ̈ܝܐ، ܐܣܘܪ̈ܝܐ، ܐܫܘܪ، ܘܠܐ ܩܪܝ ܠܢ ܣܘܪ̈ܝܐ ܝܘܢܝ̈ܐ ܩܕܡ ܡܫܝܚܐ. ܐܚܢܝ ܡܘܦܠܚ ܠܗ ܗܘ ܫܡܐ. ܐܝܢܐ ܫܡܐ ܐܚܪܢܐ ܟܠܕܝܐ، ܐܦ ܫܡܐ ܐܬܘܪܝܐ، ܪܒܐ ܚܕܬܐ ܝܠܗ ܥܒܝܪܐ ܓܘ ܥܕܬܢ. ܥܕܬܐ ܝܠܗ ܡܘܪܬܐ ܠܗ. 1553 ܝܢ 1445، ܐܝܡܢ ܦܦܐ ܚܕܟܡܐ ܐܢܫ̈ܐ ܡܪܝ ܛܝܡܬܐܘܣ ܥܒܝܪܗ ܓܘ ܟܬܠܟܐ ܓܘ ܩܘܦܪܘܣ، ܩܡ ܡܬܝ ܠܗ ܫܡܐ ܕܥܕܬܐ ܒܬܪ ܦܝܫ ܠܗ ܟܬܘܠܝܟ، ܩܡ ܡܬܝ ܠܗ ܫܡܐ ܟܠܕܝܢ، ܩܕ ܦܪܫܝ ܠܗ ܡܢ ܢܣܛܘܪ̈ܝܐ، ܐܝܐ ܚܕܬܐ ܝܠܗ 500 ܫܢ̈ܐ. ܫܡܐ ܐܬܘܪܝܐ ܐܚܢܝ ܚܕܬܐ ܝܘܚ ܡܘܪܐ ܠܗ ܓܘ ܥܕܬܢ. ܥܕܬܐ ܕܡܕܢܚܐ ܠܐ ܝܗܘܐ ܦܝܫܬܐ ܝܕܝܥܬܐ ܥܕܬܐ ܐܬܘܪܝܐ. ܟܘ ܓܗܐ؟ ܐܠܐ 1976. ܗܘ ܚܙܝܐ ܝܠܗ ܓܘ ܚܕܟܡܐ وثائق، ܡܪܝ ܕܢܚܐ ܗܘܐ ܡܦܠܘܚܐ ܠܗ ܟܬܝܒܐ ܐܦܣܩܘܦܐ ܓܘ ܬܗܪܢ، ܗܘ ܚܙܝܐ ܝܠܗ ܓܘ ܫܡܐ ܕܥܕܬܐ، ܐܝܢܐ ܝܗܘܐ ܐܦܣܩܘܦܐ ܬܚܘܬ ܟܢܦܐ ܕܦܛܪܝܪܟܐ ܡܪܝ ܫܡܥܘܢ، ܝܥܢܝ ܠܐ ܝܗܘܐ ܫܡܐ ܕܥܕܬܐ. ܗܘ ܚܙܝܐ ܝܠܗ ܡܢܕܪܫ ܓܘ شهادة ܕܝܠܗ ܝܘܣܦ ܩܠܝܬܐ ܝܗܒܠ ܠܗ ܩܐ ܚܕ ܡܢ طلاب، ܒܢܝܡܝܢ ܓܢܕܠܘ، ܚܕܟܡܐ ܡܢ ܚܒܪ̈ܢܐ ܝܕܥܝ ܠܗ، ܚܕ ܟܬܒܐ ܪܫܝܐ ܝܠܗ، ܗܘܠܗ ܟܬܝܒܐ، ܗܘܠܗ ܡܘܪ ܐܝ ܛܡܓܐ، ܗܘܠܗ ܟܬܝܒܬܐ كنيسة المشرق الآثورية. ܐܝܢܐ ܓܘ شهادة ܕܗܘ ܐܝܬ ܐܝܐ ܥܕܬܢܐ، ܐܝܢܐ ܓܘ شهادة ܫܡܫܐ ܓܝܘܪܓܝܣ ܐܫܝܬܐ ܠܝܬ ܐܘ ختم. ܒܝܕܥܝܐ، ܝܥܢܝ ܐܢܝ ܠܐ ܝܢܐ وثائق ܐܚܢܢ ܐܙܠܚ ܐܠܝܗܝ. ܩܐ ܒܘܬ ܗܕܟ ܐܢܐ ܐܡܪܝ ܥܕܬܐ ܝܠܗ ܡܘܪܬܐ ܠܗ ܣܒܒ ܐܢܐ ܬܪܝ ܚܕܬ̈ܐ، ܝܥܢܝ ܟܠܕܝܐ ܘܐܬܘܪܝܐ، ܥܕܬܐ ܝܠܗ ܡܘܪܬܐ ܠܗ ܓܘ ܐܘܡܬܢ. ܥܕܬܐ. ܠܝܬ ܗܘ ܫܡܐ. ܣܒܒ ܐܚܢܢ ܐܬܘܪܝܐ، ܐܝܟ ܕܐܡܪܝ ܠܐ ܚܙܝܐ ܝܠܗ ܓܘ ܪܒܐ manuscripts، ܐܠܐ ܒܣܝܪܐܝܬ، ܩܠܝܠܐܝܬ، ܠܐ ܡܐܟ ܣܘܪܝܝܐ، ܣܒܒ ܡܪܝ ܐܦܪܝܡ ܠܫܢܐ ܩܪܐ ܠܫܢܐ ܣܘܪܝܝܐ، ܘܗܕܟ ܟܠܗ ܐܚܒܪ ܝܠܗ. ܐܝܢܐ ܩܐ ܛܘܦܣܐ ܓܝܘܪܓܝܣ ܘܪܕܐ، ܚܕ شاعر ܐܪܒܝܠܝ ܕܐܪܒܝܠ، ܗܘܠܗ ܡܦܠܘܚܐ ܩܐ ܫܡܢ̈ܐ ܕܐܪܒܥܐ ܦܛܪܝܪ̈ܟܐ، ܗܘܠܗ ܒܐܡܪܐ last name ܕܝܗܝ ܝܠܗ ܓܝܘܪܓܝܣ ܐܬܘܪܝܐ. ܗܘܠܗ ܡܦܠܘܚܐ ܠܗ ܩܐ ܫܘܡܗܐ. ܐܝܢܐ ܐܚܢܢ ܗܕܝܐ، ܐܚܢܢ ܡܘܕܝ ܝܠܗ، ܝܥܢܝ ܡܘܕܝ ܝܠܗ ܝܪܬܘܬܐ؟ ܝܪܬܘܬܐ ܝܠܗ ܐܝܟ ܕܐܡܪܝ، ܗܘ ܡܢܕܝ ܕܒܪܢܫܐ ܝܪܬ ܠܗ ܡܢ ܐܒܗ̈ܐ. ܐܚܢܢ ܟܠܢ ܩܕܡ 100 ܫܢ̈ܐ، ܐܢ ܒܩܪܬ ܠܢ ܩܕܡ 50، ܟܠܢ ܝܡܬܢ ܝܐܡܪܝ ܗܘܘ ܐܚܢܝ ܣܘܪ̈ܝܐ ܝܘܚ. ܐܚܢܢ ܓܘ ܩܘܫܢܣ، ܝܢ ܓܘ ܐܫܝܬܐ، ܝܢ ܓܘ ܒܒܝܕܐ، ܝܢ ܓܘ ܒܪܛܠܐ، ܠܐ ܐܡܪܝ ܗܘܘ ܐܬܘܪ̈ܝܐ ܝܘܚ. ܘܠܐ ܐܡܪܝ ܗܘܘ ܟܠܕܝ̈ܐ ܝܘܚ. ܐܡܪܝ ܗܘܘ ܣܘܪ̈ܝܐ ܝܘܚ. ܐܘܐ ܫܡܐ ܝܠܗ، ܐܘܐ ܫܡܐ ܝܪܝܬܐ. ܝܥܢܝ ܐܘܐ ܝܠܗ موروث. ܐܘܐ ܝܠܗ موروث. ܡܢܕܝܢ̈ܐ ܐܚܪ̈ܢܐ ܐܡܪܬ، ܘܗܠܒܬ ܐܘܦ ܝܘܠܦܢܐ ܗܘܠܗ ܒܐܡܪܐ ܩܕ ܐܘܐ ܫܡܐ ܣܘܪܝܝܐ ܒܕܥܪܐ ܝܠܗ ܒܫܪܫܐ ܠܐܬܘܪܝܐ، ܠܐܫܘܪܝܐ، ܗܘܠܗ ܒܐܡܪܐ ܠܗ ܐܘܓܝܢ ܡܢܐ، ܗܘܠܗ ܒܐܡܪܐ ܠܗ ܬܐܘܡܐ ܥܒܕܘ، ܘܟܠ ܐܢܐ فطاحل ܕܝܠܗ ܥܒܝܕܐ قواميس، ܗܘܠܗ ܒܐܡܪܐ ܠܗ. ܐܚܢܢ ܝܕܥܚ ܐܦ ܣܘܪܝܐ ܝܠܗ ܫܪܫܐ ܕܝܗ ܡܢ ܐܫܘܪ. ܐܦ ܣܘܪܝܐ. ܐܝܢܐ ܒܝܕܥܝܐ ܐܡܘܬ̈ܐ ܒܐܬܝܐ ܝܢܐ، ܫܘܠܛܢ̈ܐ ܒܐܬܝܐ ܝܢܐ، ܫܘܠܛܢ̈ܐ ܐܝܬ ܠܗ أجندة معينة، ܗܘܠܗ ܡܫܚܠܘܦܐ ܓܘ إملاء. إملاء ܕܣܘܪܝܐ، ܐܢ ܚܙܝܬ ܠܗ ܓܘ خرائط قديمة، ܣܘܪܝܐ ܟܐ ܦܝܫܐ ܟܬܝܒܬܐ ܓܘ ܟܠܗ مصادر عتيقة، ܣܘܪܝܐ بالألف القائمة، ܣܘܪܝܐ. ܐܠܐ ܒܬܪ ܐܬܐ ܠܗ الفكر العروبي، ܝܥܢܝ ܡܝܫܐ ܥܦܠܩ ܘܩܕܡ ܡܢܗ، ܐܬܐ ܠܗ فكر العروبي، ܝܗܘܐ ܡܦܠܘܚܐ سياسة التعريب ܕܪܩܘܒܠ سياسة التكريد، ܬܘܪܟܝܐ، ܩܡ ܐܬܐ ܠܗ، ܩܡ ܠܗ ܡܫܚܠܘܦܐ ܠܢ خرائط ܐܘ ܐܘ ܫܡܐ، ܩܡ ܠܗ ܟܬܒܐ ܠܢ سوريت، بالتاء المربوطة. ܘܐܚܢܢ ܝܕܥܚ ܕܐܟܝ ܝܕܘܥܐ ܓܘ ܠܫܢܐ ܫܡܝܐ، التاء المربوطة ܝܠܗ سمة من سمات اللغة العربية فقط. ܠܐ ܝܠܗ سمة ܕܝܢ. ܐܝܢܐ ܐܚܢܢ ܣܘܪܝܐ، ܟܣܠܢ ܝܠܗ ܣܘܪܝܐ. ܘܐܦ ܣܘܪܝܐ ܐܝܟ ܕܐܡܪܝ ܒܕܝܪܐ ܝܠܗ ܗܪ ܡܢ ܐܫܘܪ ܘܐܬܘܪ ܘܐܬܘܪ ܟܕ. ܐܘܐ ܗܕܟܐ ܝܠܗ ܡܪܢ. ܐܚܢܢ ܟܡܐ ܩܢܚ ܡܢ ܕܐܢܝ ܡܢܕܝܢ̈ܐ، ܐܝܐ ܒܘܫ ܐܢܢܩܝܬܐ ܝܠܗ ܩܐܠܢ. ܡܢܕܝ ܐܚܪܢܐ ܥܙܝܙܝ، ܚܢܦܐ، ܚܢܦܐ ܐܚܢܢ ܐܝܟܐ، ܝܥܢܝ ܚܕ ܚܒܪܐ، ܐܝܟܐ ܒܕܝܪܢ ܐܠܗ، ܩܕ ܝܕܥܢ ܡܘܕܝ ܝܠܗ؟ ܓܘ قاموس، ܠܟܣܝܩܘܢ. ܐܝܓܗ ܗܘܐ ܠܟܣܝܩܘܢ، ܝܥܢܝ ܕܝܢ، ܣܘܪܝܝܐ، ܝܢ ܓܘ ܟܕ. ܚܢܦܐ، ܗܘܠܗ ܝܗܒܠܗ ܡܥܢܝܐ ܕܝܗ وثني. ܚܢܦܐ وثني. ܝܥܢܝ ܐܘ ܐܠܗܐ ܕܠܐ ܟܪܣܛܝܢܐ ܒܪ ܗܠ. ܗܐ، ܗܐ، ܚܢܦܐ ܗܕܟܐ ܝܗܒܠܗ ܡܥܢܝܐ ܕܝܗ. ܐܢܐ ܠܐ ܗܡܢܢ. ܣܒܒ ܐܚܢܢ ܩܕܡ ܟܠ ܡܢܕܝ ܕܗܘܐ ܠܗ ܩܕܡ ܡܫܝܚܝܘܬܐ، ܩܡ ܚܫܒܚ ܠܗ وثني. ܓܠܛܐ ܝܠܗ. ܡܫܠܡܢ̈ܐ ܢܦܠ ܠܗ ܒܐܘܐ ܓܠܛܐ، ܡܢ ܒܬܪ ܕܝܢ. ܡܫܠܡܢ̈ܐ ܟܠ ܡܐ ܕܝܠܗ ܩܕܡ إسلام، ܝܐܡܪܝ ܠܗ العصر الجاهلي، ܣܟܠܘܬܐ. ܠܐ ܒܪܝܐ ܐܬ ܩܪܬ ܠܗ ܡܘܫܚܬܐ ܕمعلقات امرؤ القيس ܘنابغة، ܠܐ ܗܘܝܐ ܕܐܡܪܬ ܐܘܐ ܣܟܠܐ ܝܠܗ. ܐܘܐ شعر، ܐܝܐ قصيدة، ܐܝܬ ܚܕ ܣܟܠܐ ܡܛܪܣ ܠܗ؟ ܐܝܢܐ ܐܢܝ ܟܠ ܡܐ ܕܐܝܬ ܗܘܐ ܩܕܡ ܡܫܠܡܢ̈ܐ، ܩܡ ܐܡܪܝ ܠܗ عصر جاهلي، ܩܕ ܝܗܒܝ ܫܘܦܐ ܘܐܝܩܪܐ ܘܕܐܢܐ ܩܐ ܡܫܠܡܢܘܬܐ. ܣܒܒ ܓܘ قرآن ܟܬܝܒܐ ܝܠܗ ܗܕܟ. ܗܐ، ܝܥܢܝ ܐܢ ܡܢܕܝܢ̈ܐ ܗܕܟܐ ܝܠܗ ܗܘܝܐ. ܐܚܢܢ ܙܐ قرآن ܕܝܢ، ܝܢ قاموس ܕܝܢ، ܗܘܠܗ ܒܐܡܪܐ ܚܢܦܐ وثني ܐܘ آرامي. ܕܘܟܢܐ ܗܘܠܗ ܒܐܡܪܐ آرامي ܙܐ. ܚܢܦܐ ܝܘܣܢܝ. الحنيف، حنيف ܪܒܐ ܕܘܣ ܝܠܗ ܚܒܪܐ طبعا، ܡܫܠܡܢ̈ܐ ܡܦܠܚܝ ܠܗ، الدين الحنيف، ܝܠܗ فعلا حنيف، ܝܠܗ ܚܒܪܐ موجود ܓܘ قاموس ܕܝܢ، ܐܚܢܢ ܠܐ ܡܦܠܚܚ ܠܗ، ܐܝܢܐ ܝܠܗ ܓܘ قاموس ܕܝܢ. وحقيقة ܐܚܢܢ بعربي ܝܠܗ حنيف ܬܪܝ ܗܢܐ، ܬܪܝ ܨܘܪ̈ܝܐ ܟܣܠܢ، ܐܦ ܟܣܠܢ ܓܘ ܣܘܪܝܝܐ. ܝܠܗ ܦܐ ܘܝܠܗ ܒܝܬ ܓܘ قاموس ܕܝܢ. خلص. ܡܥܢܝܐ حنيف ܝܢ ܚܢܦܐ. ܠܐ، ܠܐ، ܐܚܢܢ ܠܐ ܡܦܠܚ ܠܗ. ܒܣ ܠܐ ܡܪܐ. ܠܐ، ܠܐ، ܝܗܒܠܗ ܛܘܦܣܐ. ܝܗܒܠܗ ܛܘܦܣܐ. فܐܢܐ ܕܘܓܝ ܒܐܡܪܐ ܩܕ، ܝܥܢܝ، التقليد ܕܝܢ ܗܘܠܗ ܚܫܝܒܐ ܠܗ ܟܠ ܡܐ ܕܐܝܬ ܩܕܡ ܡܫܝܚܝܘܬܐ ܝܠܗ وثني. وثني ܝܥܢܝ ܡܘ بالتعريف ܕܝܢ، ܝܥܢܝ ܡܘ ܕܝܢ وثني؟ ܐܢܐ تعريف ܡܨܘܪܬܐ ܝܠܗ وثني؟ ܠܐ، ܠܐ، ܠܐ ܡܨܘܪ، ܐܢܐ، ܠܐ، ولا ܐܢܐ ܗܡܢܢ ܒܐܘ ܚܒܪܐ ܠܐ ܦܐܫ ܓܘ ܠܟܣܝܩܘܢ. ܠܝܬ وثني. ܠܝܬ ܐܬܘܪܝܐ ܩܕܡ ܡܫܝܚܐ وثني. ܠܐ ܒܪܝܐ. ܣܒܒ ܠܐ ܣܓܕܝ ܗܘܘ ܠܨܢܡ̈ܐ. ܠܐ ܒܪܝܐ ܥܙܝܙܝ، ܐܝܬ ܗܘܐ ܠܗ معابد. ܗܕܝ ܚܙܬ معبد ܕܝܗܝ ܓܘ دير الزعفران. ܐܝܬ ܗܘܐ ܠܗ معابد. ܘܟܘܐ ܫܡܫܐ ܐܝܬ ܗܘܐ، ܡܢ ܕܗܝ ܟܘܐ ܙܥܘܪܬܐ ܟܘܐ، ܝܬܒܝ ܗܘܘ ܒܪܟܝ ܗܘܘ ܩܡ ܕܗܝ ܫܡܫܐ. ܐܘ ܕܐܟܝ ܝܠܗ وثني؟ ܐܘ ܝܠܗ ܣܓܕܐ. ܐܝܬ ܠܗ ܗܝܡܢܘܬܐ ܒܚܕ ܡܢܕܝ. وثني ܝܥܢܝ ܡܘܕܝ ܡܥܢܝܐ ܕܝܗ؟ ܚܢ ܐܚܬܘܢ قاموس ܡܪܐ ܝܥܢܝ. ܡܘܕܝ ܝܠܗ ܡܥܢܝܐ ܕوثني؟ وثني ܝܥܢܝ ܚܕ ܐܢܫܐ ܕܠܝܬ ܠܗ ܐܠܗܐ. No, no، وثني ܡܥܢܝܐ ܣܓܕ، وثني ܣܓܕ ܠܐܠܗܐ ܝܢ ܩܝܡܬܐ ܕܐܠܗܐ. ܐܚܪܢܐ، ܐܝܬ ܠܢ ܚܕ ܒܘܩܪܐ ܠܐܟܐ. ܡܢܝ ܝܠܗ ܒܩܪ؟ ܡܢܝ ܝܠܗ ܒܩܪܐ؟ حنيف ܝܥܢܝ pious. PIOS, whatever you, how you spell it. ܠܐ ܝܠܗ ܡܥܢܝܐ ܠܐ ܣܓܕ ܠܐܠܗܐ. Pious ܠܐ ܝܠܗ ܗܕܐ، ܠܐ. ܗܐ؟ Pious ܝܥܢܝ ܚܕ ܪܒܐ ܡܗܝܡܢܐ. Exactly, that's what حنيف means. ܠܐ. ܠܐ، ܗܕܟ ܠܐ، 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 ܡܫܠܡܢ̈ܐ ܘܟܪܣܛܝܢ̈ܐ. ܠܐ، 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 ܡܢܕܝ قاموس. ܡܐ ܝܚܢ ܒܘܩܪܐ ܒܘܬ ܡܡܠܠܢ. ܐܝܬ ܠܝ ܚܕ ܒܘܩܪܐ ܒܝܬ ܢܗܪܝܢ. ܝܥܢܝ ܡܘܕܝ ܝܠܗ، ܡܘ ܝܠܗ ܡܥܢܝܐ؟ ܕܐܟܝ؟ ܒܝܬ ܢܗܪܝܢ، ܢܗܪܝܢ، ܡܦܠܚ ܠܗ ܚܒܪܐ ܕܢܗܪܝܢ. ܝܥܢܝ ܡܘ ܢܗܪܝܢ؟ ܐܘ ܪܬܡܢ ܓܠܛܐ ܝܠܗ ܒܝܬ ܢܗܪܝܢ، ܓܪܓ ܐܡܪܚ ܒܝܬ ܢܗܪܝܢ. ܠܐ، ܠܐ، ܢܗܪܝܢ، ܚܒܪܐ ܕܢܗܪܝܢ، ܚܕ ܡܫܐ. ܡܬܚ ܫܡܐ ܕܝܠܗ ܣܘܪܝܐ ܢܗܪܝܢ. ܡܘ ܝܠܗ ܡܥܢܝܐ؟ ܝܥܢܝ ܬܪܝ ܢܗܪ̈ܘܬܐ. ܩܡܘ ܐܝܬ مثنى ܓܘ ܣܘܪܝܐ؟ ܐܝܬ ܗܘܐ مثنى ܒܥܕܢܐ، طبعا ܐܝܬ ܗܘܐ مثنى. ܗܝܟ ܚܒܪܐ ܠܐ ܚܙܝܐ مثنى. ܠܐ، ܠܐ، ܐܝܬ ܗܘܐ مثنى ܚܪܬܐ ܥܒܝܕܐ إلغاء. ܒܣ ܐܘܐ ܢܗܪܝܢ، ܢܗܪܝܢ ܡܐܝܟܐ ܝܠܗ ܐܬܝܐ؟ ܐܘܐ ܢܗܪܝܢ ܡܐܝܟܐ ܝܠܗ ܐܬܝܐ؟ ܒܝܬ ܢܗܪܝܢ خطأ ܝܠܗ ܐܬܝܐ، ترجمة العربية. ܒܝܬ ܢܗܪܝܢ، ܝܥܢܝ ܣܘܟܠܐ ܕܝܗ ܕܝܠܗ ܫܩܝܠܐ ܡܢ ܡܝܙܘܦܘܬܡܝܐ، okay؟ جذر ܕܝܗ الأغريقي ܝܠܗ ܡܝܙܘܦܘܬܡܝܐ. ܡܝܙܘܦܘܬܡܝܐ ܝܥܢܝ بلاد الأنهر. ܟܣܠܢ ܢܗܪܐ ܝܠܗ ܚܕ، ܢܗܪ̈ܐ ܝܠܗ ܬܪܝ، ܢܗܪ̈ܘܬܐ ܝܠܗ جمع القلة والكثرة، ܢܗܪ̈ܘܬܐ، ܢܗܪܝܢ ܝܠܗ جزم الجمع، جزم ܝܠܗ ܩܕܡܐ. فنهرين ܡܐܟ ܡܪܕܝܢ، ܡܐ نهرين ܝܢܐ ܬܪܝ ܢܗܪ̈ܘܬܐ. ܐܚܢܢ ܒܝܬ ܢܗܪܝܢ ܠܐ ܝܠܗ ܗܘ ܐܬܪܐ ܕܝܠܗ ܒܝܠ ܕܩܠܐ ܕܦܪܬ. ܠܐ ܒܪܝܐ ܢܝܢܘܐ ܠܐ ܝܠܗ ܒܝܠ ܕܩܠܐ ܕܦܪܬ. ܐܘܪܡܝ ܠܐ ܝܠܗ ܒܝܠ ܕܩܠܐ ܕܦܪܬ. ܚܕܝܐ ܘܚܕܝܒ ܠܐ ܝܠܗ ܒܝܠ ܕܩܠܐ ܕܦܪܬ. ܐܘܐ ܝܠܗ بلاد الأنهر. ܕܓܘܗ ܕܩܠܐ، ܕܓܘܗ ܦܪܬ، ܕܓܘܗ ܚܒܘܪ، ܬܪܝ ܚܒܘܪ̈ܐ، ܕܓܘܗ ܬܪܝ ܙܘ̈ܐ، بلاد الأنهر. Okay، ܗܡ ܢܗܪܐ ܠܐ ܝܠܗ ܕܓܠܐ ܘܦܪܬ، ܠܐ ܝܠܗ ܬܪܝ ܢܗܪ̈ܐ. ܠܐ، ܠܐ، ܠܐ ܝܠܗ أبداً. Okay، because ܕܝܬ ܠܢ ܚܕ ܚܒܪܐ ܐܚܪܢܐ ܕܝܠܗ مثنى ܫܘܪܝ. ܠܐ ܝܠܗ مثنى، ܐܝܬ ܗܘܐ ܠܢ ܪܒܐ ܚܒܪ̈ܢܐ. ܡܘܪܝ، ܡܘܪܝ ܚܕ ܚܒܪܐ ܐܚܪܢܐ. ܠܐ ܝܠܗ ܐܬܝܐ ܠܒܠܝ، ܒܣ ܐܝܬ ܗܘܐ ܠܢ ܘܫܦܝܩ ܠܝ ܒܙܒܢܐ ܝܥܢܝ. ܝܐ، ܓܘܕܐ، ܓܘܕܝܢ، ܠܝܬ ܠܢ. ܠܐ، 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 ܐܝܬ ܗܘܐ ܠܢ، ܠܝܬ ܠܢ ܝܥܢܝ. ܠܐ ܡܪܝ ܡܪ، ܐܝܢܐ ܒܣ ܣܘܪܝܐ. ܗܐ. ܐܢܝ ܚܝܢܐ ܝܗܘܐ ܚܕ منطقة ܓܘ ܒܓܕܕ ܒܬܘܝܢ. ܗܐ. ܐܝܬ ܗܘܐ ܟܠ ܡܠܬ̈ܐ ܓܘܗ ܟܪ̈ܣܛܝܢܐ. ܗܐ. ܥܒܪܝ ܒܝܬܐ ܚܕ ܝܘܡܐ ܐܡܪܝ ܩܐ ܟܘܢܝ ܗܘ ܓܘܪܐ. ܐܡܪܝ ܐܘܐ ܫܒܒܢ ܟܠܟܢܝܐ ܝܠܗ. ܓܘ ܒܝܬܘܢ ܘܠܝܬܢ، ܐܡܪܝ ܐܚܢܢ ܣܘܪܝܐ، ܐܡܪܗ ܒܒܝ ܘܐܚܢܢ ܣܘܪܝܐ ܚܕ ܡܡܕܝ ܘܡܘܕܝ ܝܘܚ. ܗܐ. ܐܡܪܝ ܓܚܫܬܝ ܩܐ ܟܘܢܝ، ܐܡܪܝ ܡܠܬ ܚܕ ܡܢ ܘܦܚ ܐܡܪ ܐܢܫ ܐܚܢܢ ܣܘܪܝܐ. ܐܡܪܝ ܢܐ ܡܢܐ ܐܚܢܢ ܟܪ̈ܣܛܝܢܐ. ܝܕ ܡܘ ܓܘܘܒ ܠܗ ܟܘܢܝ؟ ܐܡܪܗ ܩܡ ܦܪܢܣܝܐ ܐܡܪܗ ܓܢܝ ܣܘܪܝܐ. ܘܡܘ ܓܘܘܒ ܡܢܐ ܐܡܪܗ ܓܢܝ ܣܘܪܝܐ. ܠܐ ܕܝܢ ܐܬܘܪܝܐ ܐܡܪܗ ܐܚܢܢ ܣܘܪܝܐ. ܕܘܣ. ܐܚܟܝ ܒܥܝܢ ܐܡܪܢ. ܣܘܪܝܐ. ܐܝܐ ܒܥܝܢ ܐܡܪܢ ܩܐ ܓܠܕܐ. ܣܘܪܝܐ، ܗܐ، ܣܘܪܝܐ ܠܐ ܝܠܗ ترجمة ܕܝܗ ܡܫܝܚܝܐ. ܣܘܪܝܐ ܠܐ ܝܠܗ ܡܫܝܚܝܐ. ܠܐ ܡܫܝܚܝܐ، ܠܐ. ܣܘܪܝܐ ܝܠܗ ܐܢܝ ܡܦܠܚܝ ܠܗ ܡܫܝܚܝܐ. ܗܐ، ܩܡܘܕܝ؟ ܣܒܒ ܐܚܢܢ ܒܢܘܫܢ ܝܘܚ ܒܕܐܢܝ ܐܬܪ̈ܘܬܐ، ܝܢ ܙܡܚ ܗܘܐ ܣܘܪܬ، ܘܐܚܢܢ ܟܣܠܢ ܣܘܪܝܐ ܝܗܘܐ ܡܫܝܚܝܐ، حصراً. ܠܝܬ ܗܘܐ ܠܢ ܣܘܪܝܐ ܠܐ ܡܫܝܚܝܐ. ܗܝܓܗ. ܐܕܝܐ ܗܘܐ ܠܗ ܗܘܝܐ. ܐܕܝܐ ܗܘܐ ܠܗ ܗܘܝܐ. ܦܚܠܬܐ، ܝܥܢܝ، ܐܢܐ ܒܬ ܩܪܢ. ܐܝܬ ܒܘܩܪܐ ܐܚܪܢܐ، ܐܝܬ ܒܘܩܪܐ ܐܚܪܢܐ، ܦܚܠܬܐ ܡܝܩܪܐ. ܩܘܪܕܝܐ، ܒܣ ܩܘܪܕܝܐ. ܡܐ ܐܝܬ ܠܗ ܒܘܩܪܐ ܐܚܪܢܐ ܒܣ ܡܠܘܟܘܢ. ܦܩܕ. ܗܪ ܐܝܟ ܕܡܘܕܟܪ ܠܘܟܘܢ، ܫܡܐ ܕܣܘܪܝܐ ܝܠܗ تحريف ܠܫܡܐ ܕܐܫܘܪܝܐ، ܟܕ ܝܘܢܝ̈ܐ ܘܬܘܪܟܝܐ ܘܩܘܪܕܝܐ ܠܐ ܡܨܐ، ܫܝܢ ܟܪܬ ܟܣܠܗ، ܐܡܪܝ ܗܘܐ ܐܫܘܪܝܐ ܘܫܘܚܠܦ ܠܗ ܠܗܢܐ. ܐܝܢܐ ܟܠ ܐܝܟ ܕܝܠܗ، ܢܘܩܙܐ ܕܐܢܐ ܒܥܝܢ ܐܡܪܢܗ، ܕܘܙ ܐܝܟ ܐܢ ܕܫܡܢܢ ܡܢ ܩܕܡ ܬܡܢ ܕܐܬܘܪ ܕܝܠܗ ܒܨܘܪܘܬܐ ܕܝܢ، نقطة الضعف ܕܝܢ ܝܠܗ ܓܘ ܗܝܡܢܘܬܐ ܕܝܢ. ܡܢ ܐܝܓܗ ܕܗܡܢܚ ܟܠܢ ܡܕܢܚܝ̈ܐ، ܠܐ ܐܝܓܗ ܕܗܡܢܚ ܒܚܕ ܡܢܕܝ ܐܚܪܢܐ ܗܡܢܚ ܒܫܘܕܪܢܘܬܐ. ܫܘܕܪ ܫܕܘܪܢ ܝܘܢܢ ܗܘܝܐ ܘܓܪܘ ܡܢܕܝ ܡܠܘܦܢ، ܩܕ ܪܦܝܡܘ ܐܝܕܐ ܡܣܝܦܐ، ܪܦܝܡܘ ܐܝܕܐ ܡܐܬܘܪ، ܐܝܬܢ ܐܠܗܐ ܐܝܓܗ ܕܡܝܬܚ، ܐܠܚ ܟܣܠܗ، ܐܝܓܗ ܕܝܬܘܢ ܠܐ ܨܦܝܝ ܐܢܫ̈ܐ ܒܫܕܪ ܠܘܟܘܢ ܟܣ ܚܕ ܐܚܪܢܐ، ܫܡܗ ܣܛܢܐ ܘܚܕ ܫܘܪܐ ܠܗ ܡܥܒܘܪܐ ܐܝܐ ܬܚܡܢܬܐ ܒܪܝܫܢ، ܩܕ ܐܚܢܢ ܗܝ ܬܚܡܢܬܐ ܫܘܦܝܢܝܬܐ ܐܚܟܝ ܡܨܝܬܚ ܗܘܐ ܡܠܟܐ ܡܘܕܝ ܗܘܐ ܒܐܡܪܐ، ܐܝܢ ܩܡ ܫܒܩܚ ܠܗ ܫܘܪܐ ܠܢ ܬܚܡܘܢܐ ܒܡܢܕܝ ܒܠܐ ܒܬܪ ܡܐ ܕܡܝܬܚ، ܒܐܙܚ ܦܪܢ ܕܘܟܬܐ ܟܡܐ ܒܣܡܬܐ. ܗܝܓܗ ܒܨܘܪܘܬܢ ܗܘܐ ܠܗ ܫܘܚܠܦ ܠܢ ܬܚܡܢܬܐ ܕܝܢ. ܒܪܢܫܐ ܡܘܕܝ ܝܠܗ؟ ܒܪܢܫܐ ܡܢܕܝ ܬܚܡܢ ܒܝܗ، ܐܢܐ ܒܚܫܒܬܝ. ܒܪܢܫܐ ܡܨܬ ܫܚܠܦܬ ܠܗ ܡܢ ܥܪܒܐ ܠܐܪܝܐ، ܡܢ ܐܪܝܐ ܠܥܪܒܐ. ܐܚܟܝ ܫܚܠܦ ܬܚܡܢܬܐ ܕܝܗ، ܐܢ ܡܨܬ. ܒܣܝܡܐ ܥܙܝܙܝ، ܒܣܝܡܐ. ܒܘܩܪܐ ܐܚܪܢܐ. ܐܘ ܕܐܝܬ ܠܗ ܒܘܩܪܐ ܒܣܡܐ ܠܘܟܘܢ. ܠܐ ܒܥܝܚ ܡܠܘܐܐ، ܐܢܐ ܝܥܢܝ ܬܐܙܚ ܒܬܪܗ ܠܐ ܒܬܪܗ. ܒܘܩܪܐ ܐܢ ܐܝܬܢ، ܦܩܕ ܫܡܫܐ. ܩܕܡ ܫܪܝܬܐ ܕܐܗܐ ܡܡܪܐ، ܡܘܕܟܪܘܟ ܩܕ ܫܩܠ ܠܗ ܐܪܒܥܐ ܝܪ̈ܚܐ ܕܩܛܪܝܬܘܢ ܐܗܐ ܓܡܥܬܐ. ܡܘܕܝ ܝܗܘܐ ܥܠܬܐ ܕܐܗܐ ܠܐ ܓܡܥܬܐ ܓܘ ܡܘܬܒܐ ܝܢ ܓܘ ܫܬܐܣܬܐ ܐܬܘܪܝܐ ܝܢ ܥܕܬ̈ܐ ܝܢ ܕܘܟܢ̈ܐ ܐܚܪ̈ܢܐ؟ ܠܝܬ ܗܘܐ ܚܕܐ ܕܘܟܬܐ ܐܚܪܬܐ ܒܘܫ ܓܘܪܬܐ ܡܢ ܕܐܝܐ؟ ܒܠܐ ܒܘܩܪܐ ܪܒܐ ܫܦܝܪܐ ܝܠܗ. ܪܒܐ ܛܥܢܐ ܡܢܬܘܟ ܐܢ ܒܩܪܬ ܠܗ ܡܢ ܕܐܢܝ ܡܘܕܟܪܐ ܠܗ. ܪܒܐ ܛܥܢܐ ܡܢܬܘܟ، ܣܒܒ ܐܢܐ ܠܐ ܝܘܢ ܐܢܐ ܠܐ ܒܥܝܐ ܕܥܒܕܢ ܠܗ ܓܘ ܡܘܬܒܐ ܝܢ ܓܘ ܫܬܐܣܬܐ. Mister President. ܡܓܕ ܐܘܐ ܒܘܩܪܐ ܪܒܐ ܝܠܗ ܐܣܝܐ، ܪܒܐ ܝܠܗ ܩܢܛܪܘܢܝܐ، ܪܒܐ ܣܢܝܩܐ ܐܠܗ. ܩܡܘ ܠܐ ܡܨܐ ܠܝ ܐܢܐ ܘܐܚܪ̈ܢܐ ܚܒܪ̈ܘܬܝ ܒܓܕ ܗܘܝ، ܠܐ ܡܨܐ ܠܝ ܕܩܛܪܢ ܚܕ، ܐܝܟ ܕܝܘܟܘܢ ܐܢܫ̈ܐ ܫܦܝܪ̈ܐ ܘܐܢܫ̈ܐ ܡܨܝܢ̈ܐ ܘܐܢܫ̈ܐ ܡܨܝܬܢ̈ܐ، ܐܢܐ ܫܩܠ ܠܝ ܡܢܘܟܘܢ، ܐܚܬܘܢ ܫܩܠܝܬܘܢ ܡܢܝ. ܩܡܘ؟ ܐܘ ܒܘܩܪܘܟ ܐܢ ܐܝܬ ܠܗ ܡܨܝܬܐ، ܐܢܐ ܠܝܬ ܠܝ ܡܨܝܬܐ. ܐܢܐ ܣܒܒ ܐܢܐ ܠܐ ܝܘܢ ܚܕ ܡܢܬܐ ܡܢܝܗܝ، ܠܐ ܝܘܢ جزء ܡܢܝܗܝ ܩܕ ܓܘܘܒܢ، ܠܝܬ ܠܝ ܗܩ ܓܘܘܒܢ، ܠܐ، ܒܓܢܝ ܐܝܬ ܠܗ ܚܕ ܦܘܠܝܛܝܩܝ، ܠܐ ܒܥܝ ܚܕ ܡܠܠܐ ܡܢ ܥܝܪܩ ܐܬܐ ܗܡܙܡ. ܩܐ ܛܘܦܣܐ ܐܡܪܐ، ܠܐ ܝܕܥܢ، ܐܢܐ ܠܐ ܝܕܥܢ. ܒܓ ܠܐ ܒܥܝ ܚܕ ܡܢ ܥܕܬܐ ܕܡܕܢܚܐ ܗܡܙܡ، ܠܐ ܝܕܥܢ ܐܢܐ. ܩܕ ܠܐ ܝܕܥܢ، ܠܝܬ ܠܝ ܗܩܘܬܐ ܓܘܘܒܢ. ܦܪܒܐ ܐܢܐ ܡܢܬܘܟ ܡܢܕܪܫ، ܐܢ ܐܙܠܬ ܘܒܩܪܬ ܠܗܘܢ ܩܡܘܕܝ ܚܕ ܐܢܫܐ، ܘܒܚܫܒܢ ܚܕܟܡܐ ܚܪ̈ܘܬܐ ܫܘܠܫܐ ܝܢܐ، ܓܘܪܒܐ ܝܢܐ، ܗܠ ܐܕܝܘܡ ܠܐ ܝܠܗ ܒܪܝܬܐ. ܠܡܐ ܠܐ ܝܠܗ. ܐܢܐ ܝܢܐ ܗܘܝ ܒܣܝܡܐ ܪܒܐ ܐܢܝ ܓܘܢܩ̈ܐ، ܚܝ ܠܐ ܝܢܐ ܓܘܢܩ̈ܐ ܗܕܝܐ، ܗܕܝܐ ܝܢܐ ܩܪܝ ܕܟܬܘܪ ܦܦ. ܥܙܝܙ. ܦܦ. ܐܝܬ ܪܒܐ ܐܢܫ̈ܐ ܓܗܠ ܠܐܟܐ، ܪܒܐ ܝܕܥܝ ܕܐܟܝ ܥܒܕܝ ܡܢܕܝܢ̈ܐ computer. ܐܡܝܪܘܟ ܚܡܚ ܠܗܘܢ ܡܢܕܝܢ̈ܐ ܕܗܡܙܡܬܐ ܕܦܠܛܝ ܡܢ ܦܘܡܢ. ܐܚܟܝ ܚܕ ܕܘܟܬܐ ܐܝܬܠܢ. ܗܘܐ ܠܢ ܚܕ depository. ܚܕ ܒܢܟܐ ܓܘ computer. ܩܕ ܟܠ ܐܝܬܠܗ ܚܕ ܡܚܫܚܬܐ ܚܫܚܬܐ، ܦܝܫܐ ܡܘܬܝܬܐ ܓܘܗ، ܦܝܫܬܐ ܓܘܗ. ܫܦܝܪܬܐ ܚܝܪ ܝܠܗ. ܢܘܚܐ ܩܕ ܐܡܪܢܗ ܘܟܬܒܢܗ ܚܕ ܘܪܩܐ ܓܘ ܒܝܬܝ، ܡܬܢܗ ܓܘ drawer ܚܕ ܡܥܢܝܐ ܠܝܬ ܠܗ. ܘܐܢܐ ܓܘܢܩܐ ܫܡܥܝܘܟ، ܘܠܐ ܓܘܙܦ ܫܡܥܝܘܟ، ܘܠܐ ܫܒܠܐ ܫܡܥܝܘܟ، ܩܕ ܐܢܐ ܚܝܪ. ܒܥܝܢ ܚܕ website، ܩܕ ܐܢܝ ܡܢܕܝܢ̈ܐ ܐܢܐ ܚܫܒܢ ܗܕܝܐ ܐܝܬ ܚܕܟܡܐ برامج ܥܠܝܡ̈ܐ ܥܒܕܐ، ܪܒܐ ܝܢܐ ܫܦܝܪ̈ܐ ܓܘ ܚܡܝܬܐ ܕܗܝܝܘܬܢ. ܚܕ ܡܢܗ ܒܝܬ ܟܢܘ. ܕܝܢܐ ܥܒܕܐ ܙܡܪ̈ܝܬܐ ܕܝܠܕ̈ܐ ܙܥܘܪ̈ܐ. ܪܒܐ، ܪܒܐ، ܪܒܐ ܫܦܝܪܐ ܝܠܗ، ܪܒܐ ܨܦܝܝ ܝܠܗ، ܥܒܪܐ ܝܠܗ ܣܘܪܬ، ܘܬܪܘܢܬܐ ܠܥܙܐ. ܡܕܢܚܝܐ ܘܡܥܪܒܝܐ، ܥܒܪܐ ܝܠܗ، ܘܐܢܐ ܚܙܝܐ ܝܘܢ ܚܕܟܡܐ ܫܒܪ̈ܐ ܪܒܐ ܝܢܐ ܡܨܝܘܬܐ ܠܕܐܢܝ ܙܡܪ̈ܝܬܐ ܕܒܝܬ ܟܢܘ، ܡܓܝܕ ܡܘܪܝܢܝܘ، ܪܥܝܢܐ ܐܚܪܢܐ. ܪܒܐ ܫܦܝܪܬܐ ܝܠܗ ܩܕ ܐܝܐ تكنولوجيا ܘܕܐܟܝ، ܝܥܢܝ ܫܠܚ ܝܘܬܪܢܐ ܡܢܗ. ܐܚܢܢ ܡܓܕ، ܝܥܢܝ ܐܘܐ، ܐܢܐ facilities، computer ܘܚܬܘ̈ܬܐ، ܗܘܝ ܥܒܕܢܢ، ܐܒܘ ܕܐܘܕ ܥܕܢܐ ثقافي، ܪܒܐ ܒܥܒܕܚ ܗܘܐ استفادة ܡܢܗ. ܪܒܝ ܓܘ ܐܢ ܝܕܥ. ܪܒܐ ܒܥܒܕܚ ܗܘܐ استفادة ܡܢܗ. ܐܝܢܐ ܠܐ ܐܬܐ ܠܗ ܒܥܕܢܐ. ܡܓܕ ܝܥܢܝ. ܐܝܢܐ ܡܢܕܪܫ ܥܕܢܐ ܐܝܬ، ܩܕ ܓܘܢܩܢ ܥܠܝܡܢ ܥܠܝܡܬܢ، ܫܩܠܝ ܝܘܬܪܢܐ ܡܢ ܕܐܗܐ ܝܘܠܦܢܐ، ܘܡܥܒܪܝ ܠܗ ܠܫܢܢ ܘܗܝܝܘܬܢ، ܒܕܐܘܐ ܡܢܕܝ ܡܓܕ ܚܕ ܡܢܕܝ ܫܦܝܪܐ. ܡܓܕ. ܐܢܐ ܚܙܝܐ ܝܘܢ، ܐܢܐ ܚܕܟܡܐ ܡܢ ܡܡܠܠܐ ܕܝܢ ܝܗܒܐ، ܚܕܟܡܐ ܩܕܡ 5 ܫܢ̈ܐ، 10 ܫܢ̈ܐ، ܓܘ ܐܘܣܬܪܠܝܐ ܕܘܟܢ̈ܐ، ܟܐ ܚܙܢ ܪܒܐ ܐܢܫ̈ܐ ܟܐ ܚܙܝ ܠܗܘܢ YouTube، ܟܐ ܚܙܢ ܡܢܝܢܐ ܝܢܐ زيادة، ܝܥܢܝ ܐܝܬ ܐܢܫ̈ܐ ܗܘܢܐ ܡܚܘܒܐ ܡܨܝܬܐ ܠܣܘܪܬ. ܐܢ ܝܠܗ ܫܥܪܐ، ܐܢ ܝܠܗ تمثيلية، ܪܒܝ ܓܘܢ، ܐܢ ܝܠܗ ܙܡܪܬܐ، ܗܘܢܐ ܡܚܘܒܐ. ܩܡܘ ܠܐ ܥܒܕܚ ܠܗ ܗܘ ܫܘܠܐ؟ ܡܓܕ. ܐܝܐ ܚܝܠ ܓܘܢܩܐ ܫܦܝܪܐ. ܡܐ ܐܝܬ ܠܗ ܒܘܩܪܐ ܐܚܪܢܐ؟ ܒܘܩܪܐ ܐܚܪܢܐ؟ ܗܘܝܬܘܢ ܪܒܐ ܒܣܝܡܐ. ܒܣ ܒܝܢܐ. ܢܘ، ܗܘܝ ܪܒܐ ܒܣܝܡܐ. ܗܘܝ ܒܣܝܡܐ ܪܒܐ، ܟܠܘܟܘܢ ܗܘܝܬܘܢ ܒܣܝܡܐ ܪܒܐ. ܗܠܒܬ ܐܕܝܐ ܐܝܬܠܢ coffee ܘdonut، ܩܐ ܕܐܢܝ، ܩܐ ܡܝܩܪܘܬܘܟܘܢ ܦܩܕܝܬܘܢ، ܡܩܪܒܚ ܠܗܘܢ ܩܬܘܟܘܢ، ܘܗܘܝܬܘܢ ܪܒܐ ܒܣܝܡܐ.